Conversation with Rinchen གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་དེ་རིང་ཨེ་པི་སོཌ་གཉིས་པའོ་ཇ་ཁང་ཀོ་ཕི་ཧའུས་སི་ཕྱོགས་ནེ་སྤོན་སར་ཅོ་མཛད་དེན། ཏེ་ནེ་ལ་དྭགས་སི་ནང་ཀོ་ཝིཌ་19ནི་ནད་ཡམས་པོ་རྒྱས་སེན་ཅིག་ནང་ཨིན་ནོག། ཨིན་ཀྱང་ཨེ་བི་ཀ་གྲོས་བསྡུར་ཆ་དགོས་ཤེས་པོའང་མ་ཁག་ཅན་གྱུར་ཏེ་ནོག། ཏེ་ནེ་དེ་རིང་ཨིན་ན་བི་ཀ་གྲོས་བསྡུར་མཛད་ད་ལ་ཌོག་ཊར་རབ་དབྱངས་ཁོང་ཁེ་ཏེ་ནང་SNM ཧོས་པི་ཊལ་ལི་ཕི་ཟི་ཤན་བཞུགས་སེ་ནོག། ཌོག་ཊར་ལ་ང་ཞེ་སྐྱོད་ཞུས་ཡོད། ཏེ་ནེ་དེ་རིང་ངི་ཀ་སྐྱོད་ཅེས་པོ་ལ་ཉེ་རང་ཏོས་རིན་ཅན་པོ་ཕིངས་སེ་སྐྱོད་ཅེས་པོ་ལ་ང་ཞེ་དགའ་བསུ་ཞུ་ཨིན་ཌོག་ཊར་ལེ། ཇུ་ལེ། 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 ཚང་མའི་སང་ཌོག་ཊར་ལེ་ང་དང་དག་ས་ཨི་ནད་པོ་ང་དང་རྒྱས་སེན་ཅིག་ནང་ཡོད་དེ་ནོག་ཧ་ལ་ལེ། ལ་དྭགས་སི་ནང་ང་དང་རྒྱུ་མཚན་པོ་ཀ་ཟུག་ཞིག་གཟིགས་ཟུག་ལེ། ཡང་ང་དང་དག་ས་ལ་དྭགས་སི་ནང་ཏེའོ་ཟེར་ཉན་ཅེས་ཟེར་ནོག་ལེ་ཀི་ཀོ་མིའུ་ནི་ཊི་སི་པི་རེཌ་སོང་ཚར་ཏེ་ནོག། ཡང་ང་དང་དགུན་ནང་ལེབ་ཏེ་ནོག། གྲང་མོ་ང་ནོག། མི་གུན་ནང་ང་ཙག་ཙག་ཅོས་ཏེ་ལུངས་པོ་མི་ཡོང་ཅེས་ཅོས་ཏེ་སྒོ་སྐར་ཁུང་གུན་བཅུག་སྟེ་འདུག་ག་ནོག་ཧ་ལ་ལེ། ཏེ་ནེ་རྒྱུ་མཚན་པོ་ཀ་ཟུག་ཞིག་གཟིགས་ཟུག་ལེ། ཨི་བོ་རྒྱས་ཤེས་པོ་ཀ་ས་རིན་ཅན་ལེ། ཏེ་ནེ་ང་དང་ཚང་མ་ཐུགས་རྒྱུས་ཨིན་ནོག། ཨི་ནད་པོ་ཁེ་ནང་སེབ་ཊེམ་བར་ཨོག་ཊོ་བར་2020ནེ་ཕར་ལ་ཀེ་སེས་མ་མང་པོ་ཞིག་ང་ཏི་རྒྱས་སེན་ཅིག་དང་ནོག་ལེ། ཏེ་ནེ་ཧོས་པི་ཊལ་ལ་ཨེཌ་མིཊ་མ་མང་པོ་ཞིག་ཆ་རུག་ལེ། སྐྱོད་པ་སང་ཨི་བྷའི་རས་པོ་མེན་རྒྱས་ས་རི་ཟན་པོ་ཏེ་ནོག་ལེ། ཨི་བྷའི་རས་སི་ཅེན་ཨོཕ་ཊྲཱནས་མི་ཤན་ཞུ་ནོག་ང་དང་། ཏེ་ཅེན་ཨོཕ་ཊྲཱནས་མི་ཤན་པོ་ཀོན་ཊི་ནིའུ་བོར་ཉན་ཏེ་ནོག། ཏེའོ་ང་དང་བྲེག་ཅོ་མ་ཡིན་པ་སང་ཏེའོ་ཨི་བྷའི་རས་པོ་ཕེ་ལའི་ཆེན་ཆེན་ཅིག་སོང་སྟེ་ནོག་ཡ་ལེ། ཏེའོ་སྐྱོད་པ་སང་ཨི་བྷའི་རས་པོ་ཏེ་ནེ་དག་ས་ང་དང་ཟེར་ཉན་ཅེ་ནོག། ཨི་བོ་ཁེ་ནང་ཀོ་མིའུ་ནི་ཊི་ལེ་ཝེལ་ཊྲཱནས་མི་ཤན་ཡང་ན་ཡུལ་ཡུལ་ལ་ཁེ་ནང་ཕེ་ལའི་སོང་སྟེ་ནོག་ལེ། ཀའོ་ཁེ་ནང་ང་དང་དག་ས་ཨའུཊ་ཨོཕ་ཀོན་ཊྲོལ་ཙོགས་ཤིག་གྱུར་ཏེ་ནོག་ཡ་ལེ། ཀ་ས། ཏེ་ནེ་ང་དང་ད་ང་དང་དག་ས་ཧ་ལ་ལེ་དགུན་ལེབ་ཨིན་ཅེ་ནང་མི་གུན་ནང་སྐར་ཁུང་སྒོ་ཚང་མ་བཅུག་སྟེ་ཙག་ཙག་ཅོས་ཏེ་འདུག་ག་ནོག་ཧ་ལ་ཌོག་ཊར་ལེ། ཀ་ཟུག་ཞིག་འདུག་དགོས་ཤེས་ཟེར་ནོག། ད་དུ་དགུན་པོ་ཡོང་ཡོང་ཅེ་ནང་ང་དང་མི་གུན་ལ་ཀ་ཟུག་ཞིག་ཅོས་ཏེ་བཞུགས་དགོས་ཤེས་ནོག་ཌོག་ཊར་ལེ། ཡ་བིལ་ཀུལ་ལེ། ཏེ་ནེ་ངས་སྔ་ནང་ཏེ་ནེ་མི་ཌི་ཡའི་བརྒྱུད་དེ་ཏེ་ན་ཞུས་པིན་ཀི་ང་ཏི་དགུན་དུས་སི་ནང་ཁེ་ནང་ང་དང་ཨི་བྷའི་རས་པོ་ཕེ་ལའི་ཆ་ཆེ་ནོག་ཞུས་ཏེ་ལེ། ཅི་ཡ་ཞུ་ན་ང་དང་དགུན་ལ་ཁེ་ནང་ནམ་ལ་གྲང་མོ་བཞག་སྟེ་མི་གུན་ཁེ་ནང་ཨིན་ཌོར་བཞུགས་ས་ནོག་ཡ་ལེ། ཁ་སྐར་སྐྱོད་པ་སང་ང་དང་ཨོ་ཝར་ཀྲའུ་ཌིང་བཞུགས་ས་ནོག། ཏེའོ་བཞག་སྟེ་བྷའི་རལ་ཨིན་ཕེག་ཤན་ཡོད་ན་སུ་ཀ་ལ་ཏེའོ་ཁེ་ནང་ཅིག་དང་ཅིག་ཀ་ཌིས་ཊེནས་པོ་ཁེ་ནང་ང་དང་མེན་ཊེན་ཅོ་མ་ཡིན་པ་སང་ཏེ་ནེ་བྷའི་རས་པོ་ཊྲཱནས་མི་ཤན་ཆ་ཅེས་རྒྱུ་མཚན་ཅིག་ནོག་ལེ། གཉིས་པ་ཁེ་ང་དང་དགུན་གུན་ལ་ཝེན་ཊི་ལེ་ཤན་པུ་ཨར་ཝེན་ཊི་ལེ་ཤན་ཞུ་ནོག། ང་དང་སྐར་ཁུང་ཙམ་ཞིག་ན་དྲོན་མོ་ཅོ་ཅེས་པའི་ཀ་བ་ནོག་ལེ། ཏེ་ནེ་སྒོ་གུན་གི་ཀར་ཊེན་བཏང་སྟེ་ཏེ་ནེ་ཡ་པར་ད་ཙོགས་བཏང་སྟེ་ཏེ་ནེ་དྲོན་མོ་ཅོ་ཅེས་པའི་ཨི་བྷའི་རས་སི་ཝེན་ཊི་ལེ་ཤན་པོ་མེད་ད་ཉམ་པོ་ཨི་བྷའི་རས་པོ་ཨའུཊ་ཕི་ལོག་ཁེ་ནང་མུ་ཝམེནཊ་ཅོ་མ་ཡིན་པ་སང་ནང་ཁུ་སི་ཊེག་ནེནཊ་ལུས་ས་ནོག་ལེ། ཏེའོ་སྐྱོད་པ་སང་ཏེ་ནེ་ཨི་ཊྲཱནས་མི་ཤན་ཅེན་ཨོཕ་ཊྲཱནས་མི་ཤན་པོ་ཏེ་ནང་མེན་ཊེན་ཁོང་ལུས་ས་ནོག་ལེ་ཨི་བྷའི་རས་པོ། ཏེ་ནེ་ང་དང་ལ་དྭགས་པ་གུན་ན་ད་ཡོང་ཅེས་ཅན་ནི་དུས་གུན་ནི་ན་སྐར་ཁུང་གུན་སྒོ་གུན་བར་བར་ལ་པེན་བཞུགས་ཤེས་ཡ་ནང་སོ་སོའི་ནང་བཞུགས་དགོས་ཤེས་ཁག་ཅན་པོ་གཟིགས་ཟུག་ཀ་ཟུག་ཞིག་གཟིགས་ཟུག་ཌོག་ཊར་ལེ། ཉན་ན་ཏེ་མ་རྒྱལ་ལ་ནོག་ལེ། ཙམ་ཞིག་ཡང་ན་ང་དང་6་ཕིཊ་ཌིས་ཊེནས་ཡོད་ནོག། ཏེ་6་ཕིཊ་པི་ན་ཀི་བྷའི་རས་པོ་ཁེ་ནང་ཕེ་ལའི་ཆེད་ཀྱག་ལེ། བེ་སི་ཀ་ལི་ཅི་ཆ་ནོག་ཞུ་ན་ཨི་བྷའི་རས་པོ་ང་ཏི་བོ་ཌི་ནང་ཁོ་ཀ་ཟུག་ཆ་ནོག་ངས་བྲིཕ་ལི་ཞུན། ང་ཏི་ནེ་ཟོ་ཕེ་རིན་ཇེལ་མིའུ་ཀོ་ཟ་ང་ཏི་སྣ་ཁུང་གི་ནང་ཁོ་ཡོད་ཀྱག་ལེ། ཏེའོ་མན་པ་ཡ་ང་ཏི་གཟུགས་པོའི་ནང་སེལས་མ་མང་པོ་ཡོད་ཀྱག་ལེ། མི་ལི་ཡན་སི་ཡ་ས་བ། ཏེ་ན་ཁེ་ནང་ཨི་སེལས་གུན་ནི་ཀ་རེ་སེབ་ཊར་ཟེར་ཡོད་ཀྱག། ཡ་ཧུག་རིགས་ཙོགས་རིགས། ཀའོ་ལ་ང་ཏང་ཞུ་ནོག་ཨི་ཨེན་ཇོ་ཊེན་སིན་ཀོན་ཝར་ཊིང་ཨེན་ཛའིམ་2་རེ་སེབ་ཊར་ཞུ་ཅིག་ལེ། སྐྱོད་པ་སང་ཨི་རེ་སེབ་ཊར་གུན་ང་ཏི་ལངས་གུན་ལྷོད་ན་ཡོད་ཀྱག་ལེ། ང་ཏི་བླཌ་ཝེ་སེལས་གུན་ཡོད་ཀྱག། ཁྲག་རྩ་གུན་ཡང་ང་ཏི་ཧརཊ་གུན་ཡོད་ཀྱག་ལེ། ཏེ་ནེ་ང་ཏི་ལི་ཝར་གུན་ཡོད་ཀྱག་ལེ། ང་ཏི་ཀིཌ་ནིས་གུན་ཡོད་ཀྱག། མཁལ་མ་གུན་ཡོད། ཏེ་ཚང་མ་ཡོད་པ་སང་ཨི་བྷའི་རས་པོ་ཏེ་ནེ་ཨེན་ཊྲི་ཁེ་ནང་ང་ཏི་ནེ་ཟོ་ཕེ་རིན་ཇེལ་ང་ཏི་སྣ་ཁུང་ངི་ནང་ཨེན་ཊྲི་ཆ་ནོག་ལེ། ཏེའོ་ཅིག་འོ་ཏེ་ACE, angiotensin converting enzyme receptors ཡོད་ཀྱག་པ་ལེ། ཏེ་ཀ་ཅིག་ཨ་ཊེཆ་ཆ་ན་ཉམ་པོ་ཏེའོ་ཁེ་ནང་ལོག་ཆ་ཀྱག་ལེ་ང་ཏི་ཀུ་ལིག་ཙོགས་ལ། སྐྱོད་པ་ཏེའོ་ACE རེ་སེབ་ཊར་སི་ཐུ་རུ་བྷའི་རས་པོ་སེལ་སི་ནང་ཁུ་ཆ་ཐུབ་ཀྱག་ལེ། སྐྱོད་པ་སང་ཏེ་བྷའི་རས་པོ་སེལ་ལི་ནང་ཁུ་སོང་། ཏེ་ནེ་འོ་ཏེ་ག་ག་རུ་ACE རེ་སེབ་ཊར་ཏེ་ག་མ་ལ་ཁོ་ཨིན་ཕེག་ཤན་ཅོ་ཆ་ཀྱག། སེལ་ལི་ནང་ཁུ་སོང་སྟེ་ན་ཏེ་བྷའི་རས་པོ་ཁེ་ང་ཏི་ཇེ་ནེ་ཊིག་མ་ཊི་རི་ཡལ་DNA ཞུ་ཅིག་ཡོང་ནོག་ལེ། ཀ་ཁེ་ན་ང་ཏི་པ་ཝར་ཧའུས་སོགས་པོ་ཞུ་ན་ཡང་། ཏེའོ་ཁེ་ན་ཁོའི་རེབ་ལི་ཀེ་ཤན་ནི་ཕི་ཡ་ཡུས་ཅོ་ནོག་ལེ། བྷའི་རས་པོ། སྐྱོད་པ་སང་བྷའི་རས་པོ་ཏེ་ང་ཏི་DNA མ་ཊི་རི་ཡལ་གུན་ཡུས་ཅོས་ཏེ་ཏེ་ནེ་ཁོའི་ཁེ་ན་བྷའི་རལ་པྲོ་ཇེ་ནི་ཞུ་ཅིག་ཐའུ་ཟེནཌ་སི་ཡ་ས་བ་རི་ལིས་ཅོ་ནོག་ལེ། ཁོའི་པྲོ་ཇེ་ནི་ཞུ་ན་ཁོའི་ཕྲུ་གུ་ཙོགས་པོ། སྐྱོད་པ་སང་ཏེ་ཐའུ་ཟེནཌ་པོ་ཁེ་ན་ཡང་ཐའུ་ཟེནཌ་སེལས་གུན་ལ་ཨིན་ཕེག་ཅོ་ཅོ་ཅོ་ཁྱེར་ར་ནོག་ལེ། ཁེ་ན་པོ་ཨི་ནམ་ཚུགས་པ་ཨི་ACE2 རེ་སེབ་ཊར་ཡོད་ཁན་ནི་སེལ་གུན་གི་ཧུག་ཅན་ཅན་བོ་ཌི་ནང་ཨི་བྷའི་རས་པོ་ཕེ་ལའི་ཆེན་ཆེན་མི་ལི་ཡན་སི་ཡ་ས་བ་ཕེ་ལའི་ཆ་ནོག་ལེ། ཏེའོ་ཁེ་ན་སྟོང་ཕྲག་ཁྲི་ཕྲག་ཡ་ས་བ་ཕེ་ལའི་ཆེན་ཆེན་ཉམ་པོ་ ཏེ་ནེ་ང་ཏི་ཨིན་ཕེག་ཤན་ཆ་ན་5 to 7 days ཞུ་ནོག་ལེ། 5 to 7 days ཞག་ལྔ་ནེ་ཞག་བདུན་ནི་བར་མ་བའི་རས་པོ་མེག་སི་མམ་ཤེ་ཌིང་ཆེ་ཛུད་ཀྱག་ལེ། སྐྱོད་པ་དང་ཏེ་ནེ་ང་ཏང་ཁོག་ག་ན་ཉམ་པོ་ཡ་སྤེ་ར་ཤེད་ནང་ཏང་ན་ཉམ་པོ་ཏེ་ནེ་བའི་རས་གུན་ང་ཏི་ལྷོད་ན་ཏེ་ནེ་ང་ཏི་ཁ་ནེ་ཏེ་ནེ་ཕི་ལོག་བིང་ཡོད་ཀྱག་ལེ། བའི་རས་པོ་ཁེ་ན་མི་ལི་ཡན་སྟོང་ཕྲག་ཁྲི་ཕྲག་ཧི་སབ་བིང་ཡོད་ཀྱག་ལེ། ཏེ་བའི་རས་གུན་ཏེ་ནེ་6 མི་ཊར་ཚུགས་པ་ཊེ་ཝལ་ཅོ་རུག་ཞུ་ནོག། ཨལ་དོ་ཁ་ཅིག་སི་ཊ་ཌིས་ན་3 མི་ཊར་ 4 མི་ཊར་ཚུགས་པ་མ་ཏལབ་ཨེར་ཊེ་ཝལ་ཅོ་རུག་ཨེར་ན་ཆ་རུག་ཞུ། ཨིན་ནའང་6 མི་ཊར་བོ་ཁེ་ན་ཏེ་བའི་རས་པོ་ཏེ་ཀ་སེ་ཊལ་ཆེད་ཀྱག་ལེ། 6 མི་ཊར། གལ་ཏེ་སུ་ཞིག་ཨི་6 མི་ཊར་རི་ནང་ཁུ་ཡོང་ན་ཡ་མི་ཞིག་ཨིན་ཅིག་ཡ། ཏེ་ནེ་ཁོའི་འོ་ཏེ་བའི་རས་པོ་ཁོ་ཊྲན་སི་མིཊ་ཆ་ན་པོ་ཏེ་ནེ་ཁོའི་ནང་ཁུ་ཡང་ཏེ་ན་ཚོ་ACE རི་སེབ་ཊར་སི་ཁོའི་ནང་ཁུ་འོ་ཏེ་ནེ་ཟོ་ཕེ་རིན་ཇལ་མིའུ་ཀོ་ས་ན་སོང་སྟེ་ཡང་ལངས་སི་ན་རེབ་ལི་ཀེཊ་ཅོས་ཏེ་ཁོའི་བའི་རལ་ཨ་ཟུག་ཕེ་ལའི་ཅོས་ཏེ་ཡང་ཀཕ་ཅོ་ན་པོ་ཡང་མི་ལི་ཡན་སི་པོ་ཏེ་ཀ་ན་ཡང་མི་ཞིག་ཨིན་ཕེག་ཤན་ཆ་ནོག་ལེ། ཏེ་བོ་ལ་ཁེ་ན་ཏང་ཅེན་ཨོཕ་ཊྲན་སི་མི་ཤན་ཞུ་ནོག་ལེ། ཏེ་བོ་ང་ཏང་བྲེག་ཅོ་ཅེས་པོ་མ་ཟེར་རུ་ནོག། ཏེ་ནེ་དག་ས་ངེ་ན་མོལ་ཁན་ཚོ་ལ་དགུན་དུས་སི་ན་ང་ཏང་ནང་ཞིག་ན་ཨོབ་བི་ཡས་ཉན་ན་སེ་པ་རེཊ་བཞུགས་ཤེས་6 མི་ཊར་རི་ཌིས་ཊེནས་པོ་བོར་དགོས་མ་ཟེར་རུ་ནོག་ལེ། ཏེ་ནེ་ང་ཏང་ཁ་རེ་སལ་ཅེས་མ་ཟེར་རུ་ནོག་ཡ་ལེ། ཏེ་ན་ཙོགས་ལ་ཧ་ལ་ཀ་ལེ་དང་དེ་རིང་ཡང་ད་གྲང་མོ་ཡོང་མི་གུན་ལ་ཆམ་པའང་མ་མང་པོ་ཡོང་དུག་ཧ་ལ་ལེ། ཏེ་ནེ་མི་གུན་མ་ནེ་སྣང་མེད་ཅོས་ཏེ་ཊེསཊ་ཡང་མ་ཅོ་བཞུགས་ཟུག། ད་ཅི་ཟེར་ན་ང་ཏང་ཨི་ཀོ་བིཌ་19་ནང་ཆམ་པའི་སིམ་ཊམས་གུན་རྟགས་གུན་ཙོགས་ཤིག་ཡོད་ཅེས་པའི་བཞག་སྟེ་མི་གུན་མ་ནོར་འཁྲུལ་ཆ་ཏེ་དུག་ག་ལེ། ད་ཆམ་པའི་ཡོང་སེ་ནང་ཨིན་ད་ཧ་ལ་ད་ཙ་པིག་ཞག་མ་ཁ་ཅིག་དུག་སྟན་ཟེར་ཁན་ཅིག་ཙོགས་ཤིག། ཏེ་ནེ་ཊེསཊ་པོ་མ་ཅོ་བཞུགས་ཟུག་ཧ་ལ་ལེ། ཏེ་ནེ་ཊེསཊ་ཅོ་དགོས་ཤེས་པོ་མི་གུན་ལ་ཆམ་པིག་ཙ་པིག་ཞིག་ཡོང་འགྲོ་ཡ་ང་ཏང་རྟགས་ཤིག་ཡོད་ན་ཨེག་དམ་ཊེསཊ་ཅོ་དགོས་ཤེས་པོ་རང་ཨེ་ཕི་ཡང་ཡ་ཞན་མེ་ཕི་ཡང་ང་ཏང་ཨི་ནད་པོ་ཕེ་ལའི་ཆ་མི་ཅུག་ཅེས་སི་ཕི་ཡ་ཙམ་ཞིག་ཁག་ཅན་ཟིག་ཟུག། ཏེ་བོའི་ཀ་ཅི་མོལ་ལེན་ཌོག་ཊར་ལེ། བིལ་ཀུལ་ལེ། ཏེ་ནེ་ཨེག་ཅུ་ལི་ཨི་བའི་རས་པོ་ཁེ་ཨི་ཀོ་རོ་ན་སཱརས་ཀོ་རོ་ན་བའི་རས་པོ་ཨེག་བའི་རལ་ཨིན་ཕེག་ཤན་ཅིག་ནོག་ལེ། ཀའོ་ཁེ་ན་ཏེ་སི་ཟ་ནལ་ཕུ་ལུ་ཀོ་མན་ཕུ་ལུ་ཀོ་མན་ཀོལཌ་ཆ་ནོག་ལེ། ང་ཏང་དགུན་དུས་ན་ཡ་H1N1 ཕུ་ལུ་ཟེར་ཅིག་ཆ་ནོག་ལེ། ཏེ་ན་ན་ཙོགས་སི་ནོག་བའི་རས་པོ་ལེ། ཨལ་དོ་ན་ནིང་ན་ཡ་ལོ་གཉིས་སི་སྔ་ལ་ང་ཏང་ཙམ་ཞིག་ཕུ་ལུ་ཡོང་ང་ལེ། ཏེ་བོ་ང་ཏང་ད་ལོ་ཀམ་སོང་ལེ། ཅི་ཞུ་ན་ང་ཏང་མཱསཀ་གུན་ནམས་ཏེ་བཞུགས། ཏེ་ནེ་སོ་ཤལ་ཌིས་ཊེན་སིང་བོར་པ་སང་ཀོ་མན་ཀོལཌ་ཡ་ཕུ་ལུ་ཟེར་ཁན་བོ་ང་ཏི་མ་ལེས་མ་ཉུང་ཅིག་མ་ནེ་ཐོང་མི་རུག་ཡ་ལེ། ཅི་ཟེར་ན་ཁོ་ཡང་ཏེ་ན་ཙོགས་ཏེ་བའི་རས་པོ་ཅེན་ཨོཕ་ཊྲན་སི་མི་ཤན་ཡོད་ཀྱག། ཏེ་བོ་བྲེག་ཅོ་ཉན་ཏེ་བོ་ལེ་ང་ཏང་སྐྱོད་ད་ལེ། སྐྱོད་པ་ཁོ་སྨོལ་སེ་ཊལ་སོང་སྟེ་དུག་མ་ནོག་ཁོ་ང་ཏང་ཁ་ཟ་ན་ཡང་གན་ཇར་ཅང་ཏེ་བོ་ཁེ་ང་ཏང་མཱསཀ་ཏང་སྟེ་དུག་པ་སང་བིལ་ཀུལ་ཏེ་བའི་རས་པོའི་ཊྲན་སི་མི་ཤན་བོ་ཁ་ཏམ་སོང་པ་སང་ཏེ་ཀེ་སེས་མ་ཉུང་ཅིག་ཡོང་དུག་ཡ་ལེ། ཏེ་ཕི་ཡ་མི་མང་ལ་དག་ས་སིམ་ཊམས་ཡོང་འགྲོ་ཡ་ཁོག་ཤེས་ཡོང་འགྲོ་ཕི་བར་ཆེ་འགྲོ་ཡ་བོ་ཌི་ཨེགས་ཨེན་པེན་ང་ཏང་ཁྱུག་ཅེས་ཡོང་འགྲོ་ཟུགས་པོ་ཡ་ཏུ་ཏུ་ཨ་ཟུག་མ་འགྲོ། ཏེ་ཊའིམ་ཀ་དང་དེ་རིང་ཊའིམ་ཀ་ཁེ་ནང་ཀོ་རོ་ན་བའི་རས་སི་ཊེསཊ་པོ་མཛད་དགོས་མ་ཟེར་རུ་ནོག་ཡ་ལེ། ཏེ་ཕི་ཡ་མི་མང་ལ་ཏེ་ན་ཞུ་བ་ཨིན་ནམ་ཁེ་ནང་ཆམ་པ་ཞིག་ཡོང་འགྲོ་ཡ་ཏུ་ཏུ་ཨ་ཟུག་མ་ཡོང་ན་ཕི་བར་ནམ་ཡོང་ན་ཏེ་ནེ་ཊེསཊ་མཛད་དགོས་མ་ཟེར་རུ་ནོག་ཡ་ལེ། ཏེ་ནེ་མི་མ་མང་པོ་ཞིག་ཏེ་ཙོགས་ཤིག་ཡང་འཚབ་ས་ཏེ་དུག་ག་ལེ། ང་ཏང་ཀོ་རོ་ན་ཡོངས་ཏེ་དུག་ལོ་ཨི་བོ་ལ་ཟེར་ན་པད་མི་གུན་འདྲོགས་ཆ་ཅེས་ཙོགས་ཡ་མ་ནེ་རྩོག་པེག་ཙོགས་ཤིག་ཅོ་རུག་ཧ་ལ་ལེ། མི་ནད་པ་བོ་སུ་ཀའོ་ཁེ་ཏ་ན་ང་ཏང་ནད་པ་ཨིན་ཁོ་འདྲོགས་ཏེ་ཡང་ཤི་ཅེས་སེ་མ་སྐབས་མང་པོ་ཡོང་དུག། དག་ས་ང་ཏང་མི་མ་མང་པོ་གྲོངས་ཏེ་ནོག། ཁོང་ང་ཀོ་རོ་ན་ཡོངས་ཏེ་ནང་ཧརޓ་ཨེ་ཊེག་ཡོངས་ཏེ་གྲོངས་ཏོག་ཟེར་ཁན་མང་པོ་ཡོང་དུག། ཏེ་ནེ་ཨི་བོ་སི་ཊིག་མ་ཊའིས་མི་ཅོ་ཅེས་ཡ་རྩོག་པེག་མ་ཅོ་འོ་ཏེ་ནད་པ་བོ་ནང་ཉམ་པོ་ཀ་ཟུག་ཤིག་ང་ཏང་ཌིལ་ཅོ་དགོས་ཤེས་ཟེར་ནོག། ཁོང་ང་ཀ་ཟུག་ཀ་ཟུག་སྤེ་ར་རིག་བཏང་དགོས་ཤེས་ཟེར་ནོག། ཀ་ཟུག་ག་ང་ཏང་ཁོང་ང་ད་རུང་སྤོས་པ་ང་ཏང་ཨེན་ཀ་རེཇ་ཅོས་ཏེ་ཡ་ཏེ་ཙོགས་ལ་ཀ་ཟུག་ག་བོར་དགོས་ཤེས་ཟེར་ནོག། ཏེ་བོའི་ཀ་ང་ཏང་ཅི་མོལ་ལེན་ཌོག་ཊར་ལེ། བིལ་ཀུལ་ལེ། ཏེ་ནེ་ཨི་བའི་རས་པོ་དག་ས་ཁེ་ན་ང་ཏང་ནོ་ཝལ་ཀོ་རོ་ན་བའི་རས་ཞུ་ནོག་ལེ། ཨི་བའི་རས་པོ་ནིའུ་བའི་རས་ཨིན་ནོག་ལེ། སྐྱོད་པ་སང་ཨི་བའི་རས་སི་དག་ས་ཁེ་ན་ཀོ་བིཌ་ནི་མོ་ནི་ཡ་ཞུ་ནོག་ཡ་ཀོ་བིཌ་19 ཌི་ཟིས་ཇོ་བི་སིམ་ཊམས་རི་ལེ་ཊེཌ་ཧོ། ཏེ་བོ་མན་པའང་ཏེ་ནེ་ཨི་བའི་རས་སི་པོསཊ་ཀོ་བིཌ་ཀོམ་པི་ལི་ཀེ་ཤན་སི་ཞིག་ཆ་རུག། ཏེ་བོ་ང་ཏང་ད་རུང་སི་ཊ་ཌི་ཞིག་ཅོ་ནི་ཀྱག། ད་རུང་ཚུགས་པ་ང་ཏང་བེག་སིན་ཞིག་ཡོང་ཅེས་ཆ་ནོག་ལེ། ཡོང་ཅེས་ཆ་ནི་ཏུས་ན་ལེབ། ཏེ་ཚང་མ་ཀོམ་པི་ལི་ཀེ་ཤན་སི་ཡོད་ཡ་བའི་རས་རི་ལེ་ཊེཌ་ཡ་སྟིང་ནེ་ཅི་ཆེན། ཏེ་བོ་ང་ཏང་མི་གུན་ལ་རྒྱུས་ཤིག་མེད་ཀྱག། ཏེ་བོ་ཇ་སྟེ་ཨེག་ཡུ་འཇིགས་སྣང་ཅན་ཅིག་ཨིན་པ་སང་ཏེ་བོ་མི་གུན་ནི་ན་ད་རུང་ཏེ་བོ་ནོག། ཡུ་མན་པའང་ཏེ་ནེ་བའི་རལ་ཨིན་ཕེག་ཤན་མ་མང་པོ་ཡོང་ཟེར་ཀྱག་ལེ་སྔན་ལ། ཇེ་སེ་ཀི་HIV ཨིན་ཕེག་ཤན་ཨིན་ནོག་ལེ། ཧེ་པ་ཊའི་ཊིས་ཨིན་ནོག་ལེ། ཡ་ཨི་བོ་ལ་བའི་རས་ཨིན་ཡོང་ཀྱག་ལེ། སྔན་ལ་མ་མང་པོ་ཡོང་ཀྱག། སརས་ཡོང་ཀྱག། མརས་ཡོང་ཀྱག་ལེ། ཏེ་ཊའིམ་ཀ་གོ་མ་ཁེ་ན་མི་གུན་ནི་ན་ཚབས་ཆེ་འོ་ཏེ་སི་ཊིག་མ་ཏེ་ཚང་མ་ལུས་ས་ནོག་ལེ། ཅི་ཞུ་ན་ཁོང་ཡ་མི་གུན་ལ་ཁེ་ན་པྲོ་པར་ནོ་ལེཇ་མེད་ཀྱག། ཨི་བའི་རས་པོའི་སྐོར་ལ་ཡ་ཝིད་ཊའིམ་ཁེ་ན་ཨི་བའི་རས་པོ་ནང་ང་ཏང་ཏེ་ནེ་ཨེ་ཌབ་ཆ་ཆ་ནོག་ལེ། སྐྱོད་པ་སང་དག་ས་མི་མང་ལ་ཏེ་ན་ཞུ་བ་ཨིན། ཁོ་ཨིན་ན་ཅང་འུག་ཤིག་མེད་ཀྱག་ལེ། ཡུ་སི་ཊིག་མ་ཁོ་ཁེ་ན་ཀོ་བིཌ་པོ་ཟི་ཊིབ་ནོག། ཁོ་དག་ས་ཁེ་ན་ཨོལ་མོསཊ་ཚང་མ་ལ་ཆ་ཆོག། ནམ་ཚུགས་པ་བེག་སིན་མི་ལེབ་ཚང་མ་ལ་ཨིན་ཕེག་ཤན་ཆ་ཅེས་ཨིན་ནོག་ལེ། ཨིན་ཅེན་ཨོཕ་ཊྲན་སི་མི་ཤན་ནམ་ཚུགས་པ་ལུས་ཨིན་ཏེ་ནེ་བའི་རལ་ཨིན་ཕེག་ཤན་ཆ་ཅེས་ཨིན་ནོག་ལེ། ཏེ་ནེ་ང་ཏང་པེ་ཤེནཊ་གུན་ནང་ཉམ་པོ་ཀ་བོ་ལ་ང་ཏང་དག་ས་པོ་ཟི་ཊིབ་པེ་ཤེནཊ་ཡོད་འགྲོ། ཏེ་གུན་ན་པོ་ཁམས་པའི་མི་གུན་ནི་འགྲོ་ཡ་ང་ཏང་ངན་ཀྲུང་པོ་གུན་ནི་ནོག། ཏེ་གུན་ནི་ཀ་ཟུག་ག་ཌིལ་ཅོ་གོ་ཤེས་ཟེར་ནོག་ལེ། ཁོང་ང་མ་ནེ་པོ་ཟི་ཊིབ་སྤེ་ར་བཏང་གོ་ཤེས་ཟ་རུ་རི་ནོག་ཡ་ཀ་ཟུག་ཞིག་ཨིན་ནོག་ཅི་མོལ་ལེན་ཏེ། བིལ་ཀུལ་ལེ། ཁོང་ཨེ་ཟེ་སྔན་ལ་ཞུ་ཁན་ཙོགས་ལ་ཨིའུ་ཁེ་ན་ཨིག་ཝའི་རལ་ཨིན་ཕེག་ཤན་ཨིན་ནོག་ལེ། ཀ་བོ་ཁེ་ན་H1N1 ཨིན་ཕུ་ལུ་ཨེན་ཛ་སྔན་ལ་ཡོད་ཀྱག་ལ་ང་ཏང་ཉམ་པོ་ལོ་གང་དགུན་དུས་གུན་ཡ་སི་ཟ་ནལ་གུན་ཡ་འགྲུལ་ཨིན་ཞུགས་ས་ནོག་འདུག་ག་ནོག་ལེ། སྐྱོད་པ་སང་ཨི་བའི་རས་པོ་ང་ཏང་ཡང་པོ་ཝིད་ཊའིམ་ཨེ་ཌེབ་ཆ་ཅེས་ཟེར་ནོག་ཡ་ལེ། སྐྱོད་པ་སང་ཏེ་པེ་ཤེནཊ་བར་ནག་ནག་ཅོ་ཅེས་ཤིག་ཏེའོ་ངེ་བསམ་མེད་ན་ཅང་ཨུག་ཤིག་མ་ནོག་ལེ། ཁོ་ན་པོ་ནོར་མལ་ལི་ཨེག་བའི་རལ་ཨིན་ཕེག་ཤན་ཡང་བ་ཀི་ཨིན་ཕེག་ཤན་ཡོད་ཁན་ཙོགས་པེ་ཤེནཊ་ཙོགས་ལ་ཌིལ་ཅོ་གོས་མ་ཟ་རུ་ནོག་ལེ། དག་ས་ཚུགས་པོ་ང་ཡ་ནོག་ལེ། ང་ཡ་སྐྱེ་ན་དག་ས་ཚུགས་པོ་1000 པེ་ཤེནཊ་ལ་སེ་ཡོད་ལེ་ཀོ་བིཌ་པེ་ཤེནཊ། ཏེ་ང་ཏང་ཙམ་ཞིག་ང་ཏང་པི་རི་ཝེན་ཊིབ་མེ་ཇར་ང་ཏང་ཙམ་ཞིག་ཨི་ཀ་ལག་ལེན་ཅོ་ཨིན་ཇེ་སེ་མཱསཀ་བཏང་ཅེས་ཡ་ལག་པ་ཁྲུ་ཅེས་ཏེའོ་ཅོ་ན་ཨའི་ཐིང་ཇར་ཆེ་ཞིག་ཅང་ཨུག་ཤིག་མེད་ཀྱག་ག་ལེ། སྐྱོད་ཀ་ལེ། ཏེ་ནེ་ཌོག་ཊར་ལེ་ང་ཏང་དག་ས་མི་མ་མང་པོ་ཞིག་ཧ་ལ་ལེ་ཧོམ་ཨའི་སོ་ལེ་ཤན་ཁང་པ་བཞུགས་སེ་ནོག་ཧ་ལ་ལེ། ང་ཏང་མ་ཧྲན་ཏེ་ཟུ་མོ་མེད་ཁན་གུན་ཙ་པིག་སིམ་ཊམ་ཆང་ཆུང་ཡོད་ཁན་གུན་ང་ཏང་ཁང་པ་བཞུགས་སེ་ནོག་ཧ་ལ་ལེ། ཏེ་ནེ་ཏེ་ཟ་ན་ང་ཏང་ཁང་པའི་ནང་མི་མ་མང་པོ་ཞིག་ཡོང་ནོག་ང་ཏང་ཏེ་བས་ན་མི་ཡང་ཅིག་ཅིག་པོ་ལ་ང་ཏང་ནང་ཁང་པའི་ནང་ཡང་ཅིག་ཅིག་པོ་ལ་ཇར་མི་ཅུག་ཅེས་སི་ཕི་ཡ་ང་ཏང་ཀ་ཟུག་ཐབས་ཅིག་ཅོ་ཉན་ཏེ་ནོག་ཡ་རང་ཨེ་ང་ཏང་ནད་པ་བོའི་ཁེ་ཏེ་ནང་ཧ་ལ་ལེ། གཟུགས་པོའི་སྟོབས་པོ་ཤུགས་ཅན་ཅོ་ཅེས་ཡ་མ་ནེ་ཨིམ་ཡུན་སིས་ཊམ་པོ་མ་སི་ཊོང་ཅོ་ཅེས་ཕི་ཡ་ང་ཏང་ཀ་ཟུག་ཐབས་རིག་ཡོད་དེ་ནོག། ཏེ་ནེ་ཀ་ཟུག་ང་ཏང་སྨན་རིག་དོན་གོ་ཤེས་ཟེར་ནོག། ཁར་ཇི་ཀ་ཟུག་རིག་དོན་གོ་ཤེས་ཟེར་ནོག། ཏེ་ནེ་བཱཐ་རུམ་གུན་ང་ཏང་ཆབ་གསང་ཆ་ཅེས་གུན་ཀ་ཟུག་རིག་ཅོ་གོ་ཤེས་ཟེར་ནོག། ཏེ་བོའི་ཀ་ཟུག་ཞིག་མོལ་ལེན་ཌོག་ཊར་ལེ། ཀ་ས་ལེ་ཏེ་ནེ་ཨི་བའི་རས་པོ་ངས་ཞུ་ན་ཨི་ད་ཨི་སྔ་ལ་ཞུ་ཁན་ཙོགས་ལ་ཁོའི་བོ་ཌི་ནང་ཁེ་ན་ང་ཏི་བའི་རས་པོ་ཁེ་ན་མི་ལི་ཡན་སེ་སེ་བ་ཇེ་ནེ་རེཊ་ཆ་ཀྱག། ཏེ་ན་ཊའིམ་ཨི་ཀ་ཨི་བའི་རས་པོ་བླཌ་ཨི་ནང་ཁོ་ང་ཏང་བླཌ་ཨི་ཡང་ལེབ་པ་ནང་ཁོ་ཨེན་ཊི་ཇེན་ཡོང་ནོག་ལེ། ཏེ་ཨ་གེན་སི་ང་ཏི་བོ་ཌི་ཌི་ཕེན་སི་མེ་ཀ་ནི་ཛམ་ཇོ་ནོག་ཨིམ་ཡུ་ནི་ཊི། ཏེ་སྐྱེ་ཁོ་ཕའིཊ་ཅོ་ཅེས་ཀོ་ཤིས་ཅོ་ནོག་ལེ་བའི་རས་པོ་སྐྱོ་ད། ཏེ་ཊའིམ་ཨི་ཀ་ཁེ་ན་80%་ཙོགས་སི་པེ་ཤེནཊ་གུན་ད་100་རྒྱབ་ན་80་ཙོགས་སི་པེ་ཤེནཊ་གུན་འོ་ཏེ་བའི་རས་པོ་ང་ཏི་ཨིམ་ཡུན་སིས་ཊམ་ནང་པོ་ཕའིཊ་ཅོས་ཏེ་ཏེ་ནེ་ཨོལ་མོསཊ་ཁ་ཅིག་ནི་སིམ་ཊམས་ཡོང་མའིལཌ་སིམ་ཊམས་ཡོང་ནི་ཨེ་སིམ་ཊོ་མེ་ཊིག་ལུས་སིན། ཏེ་བོ་ཁེ་80%་ཙོགས་པོ་བིལ་ཀུལ་རྒྱལ་ཆ་ནོག་ཡ་ལེ། སྐྱོད་ཙམ་བ་ཀི་20%་ཙོགས་པོ་ན་ཏེ་ནེ་ང་ཏི་འོ་ཏེ་ཇབ་བའི་རས་ནང་ང་ཏི་ཨིམ་ཡུ་ནི་ཊི་འོ་ཁེ་ན་ཕའིཊ་ཅོ་ཟ་ནེ་ཏེ་ནེ་ཨི་ན་ཀེ་མི་ཀལ་སི་ཡང་ན་ཨིན་ཕི་ལེ་མེ་ཊོ་རི་མི་ཌི་ཡེ་ཊར་སི་ཡོད་ནོག། བླཌ་ཨི་ན་མང་མང་པོ་ཞིག་རི་ལིས་ཆ་ནོག། སའི་ཊོ་ཀའིན་སི་ཡོད་ཅིག་ཡ་མང་མང་པོ་ཞིག་ཡོད་ཀྱག། ཏེ་སའི་ཊོ་ཀའིན་སི་རི་ལིས་ཆ་ནེ་པོ་ང་ཏི་གཟུགས་པོའི་ནང་ཁེ་ན་ཨིམ་བེ་ལེན་སི་ཆ་ཀྱག་ལེ། སྐྱོད་པ་སང་ཧིཊ་ཙོགས་སོང་སྟེ་བླཌ་གུན་ང་ཏི་ཁྲག་གུན་ཁེ་ན་ཚེ་ཀེ་ཐིག་ཆ་ཅེས་ཀློཊ་ཡ་ཁྲག་རྡོབ་ཙོགས་ཆ་ཅེས། སྐྱོད་པ་སང་ཏེ་བླཌ་ཀློཊ་གུན་ཁེ་ན་ཏེ་ནེ་ཁྲག་གི་ཟ་རི་ཡ་ཏེ་ནེ་ལངས་སེ་ན་ལེབ་ཀྱག་ལེ། ལངས་སེ་ན་ཏེ་ནེ་ཇ་ག་ཁ་ཅིག་ཁེ་ན་པེ་ཅིས་ནི་མོ་ནིག་པེ་ཅིས་ཁོ་བློག་ཅོ་ཀྱག་ལེ། ཏེ་བོ་ཞུ་ཡས་ཏེ་ང་ཏང་ཨོག་སི་ཇན་བོ་ཁེ་ན་ནང་ཁོ་རྒྱལ་ལ་ཅོ་ལེབ་ཏེ་ཀྱག། ཏེ་ལ་ཁེ་ན་ནི་མོ་ནི་ཡ་ཞུ་ནོག་ལེ། སྐྱོད་པ་སང་100་རྒྱབ་ན་15 to 20%་ཙོགས་ཤིག་འོ་ཏེ་ནི་མོ་ནི་ཡ་ཆ་ནོག་ལེ། ཏེ་ནང་ནེ་5%་ཙོགས་པོ་ལ་ཏེ་ནེ་སི་བི་ཡར་ཆ་ནོག་ལེ། 5%་ན་100་རྒྱབ་ན་5་ཙོགས་ཤིག་སི་བི་ཡར་ནི་མོ་ནི་ཡ་ཀ་བོ་ཁེ་ན་ཝེན་ཊི་ལེ་ཊར་ག་བོར་གོ་ཤེས་ཡ་ཀ་བོ་ཁེ་ན་ICU ཀེ་ཡར་བོར་གོ་ཤེས། ད་ཏེ་ནང་ནེ་ཏེ་ནེ་1 to 2%་ཙོགས་ཤིག་ཡ་ལྔའི་ནང་ནེ་ཡང་གཉིས་ཙོགས་ཤིག་ཁེ་ན་ཨན་ཕོར་ཅུ་ནེ་ཊི་ལི་ཏེ་ནེ་མོར་ཊེ་ལི་ཊི་ཡ་ནི་ཁོང་ཏེ་ནེ་ཌེཐ་ཆ་ཅེས་སི་ཅན་སི་ཡོང་ནོག། ཏེ་ནེ་ཁོང་ཨིམ་ཡུན་སིས་ཊམ་གུན་སི་ཊོང་ཅོ་ཅེས་ལ་བིལ་ཀུལ། ང་ཅི་རིག་དོན་ཏེ་ན་ཏེ་ནེ་ཁང་པ་བཞུགས་སེ་ཡོད་ན་ཏེ་ནེ་མེན་བོ་ནོག་ང་ཏང་ཨེ་སིམ་ཊོ་མེ་ཊིག་མའིལཌ་སིམ་ཊོ་མེ་ཊིག་ཨོ་བི་ཡས་ཨིས་མེ་ཁོག་ཤེས་ཡོང་ནོག་ལེ། ཏུ་ཏུ་ཟུ་མོང་ཅེས་ཡོང་ནོག་ལེ། Body aches and pains ཡོང་ནོག། ཏེ་ཚང་མ་ཁེ་ན་མའིལཌ་སིམ་ཊམས་ཡོང་ནོག་ལེ། ཏེ་ནེ་སུ་ཀ་ལ་ཏེ་ནེ་འོ་ཏེ་སིམ་ཊམས་ཁང་པ་བཞུགས་ན་འགྲིག་ག་ནོག་ལེ། ཁོང་ཏེ་ནེ་ཨིམ་ཡུན་བུ་སི་ཊར་དག་ས་བི་ཊ་མིན་སི་དོན་ཅེས་བི་ཊ་མིན་ཌི་དོན་ཅེས་ཛིང་ཊེབ་ལེཊ་དོན་ཅེས། ཏེ་ནེ་ཧའི་ཌེ་རེ་ཤན་བོ་མ་ཟ་རུ་ནོག་ཡ་ལེ། ང་ཏང་ཆུ་ནང་ཡ་སོལ་ཇ་ཙོགས་ཡ་སུབ་ཙོགས་ཏེ་མ་མང་པོ་ཞིག་དོན་ནེ་བཞུགས་དགོས་ཤེས། ཏེ་ནེ་ཉམ་པོ་ཉམ་པོ་ཨིན་ཀེས་སུ་ཀ་ལ་ཏེ་ནེ་ཧེར་ཅེས་ཡོང་བ་འགྲོ། ཡ་ཁང་པ་ཡ་ཨོག་སི་མི་ཊར་ཡ་ཨོག་སི་ཇན་ཅེག་ཅོ་ཅེས་ཡོད་ན་ཏེ་བོ་ཅེག་ཛད་བཞུགས་ཤེས། ཏེ་ནེ་ཨིན་ཀེས་སུ་ཀ་ལ་ཧེར་ཅེས་ཡ་འོ་ཏེ་ཨོག་སི་ཇན་ལེ་ཝེལ་བོ་80་སང་ཡོག་85་སང་ཡོག་ཆ་ན་ཏེ་ནེ་ཧོས་པི་ཊལ་གར་མི་སྐྱོད་དགོས་ཟ་རུ་ནོག་ལེ། ཏེ་ནེ་ཧོས་པི་ཊལ་སྐྱོད་དེ་ང་ཏང་སི་ཊི་སི་ཀེན་ཡ་ཨེཌ་མིཊ་ཅོས་ཏེ་ཏེ་ནེ་ང་ཏང་མན་ཆད་གུན་ཡ་ཊ੍ರೀ་ཊི་མེནཊ་ཐོབ་ཅེས་ཅན་སི་ནོག་ལེ། ཏེ་ནེ་མི་མང་པོ་ཞིག་ཏེ་ཡོང་འདུག། ཁང་པ་བཞུགས་བིལ་ཀུལ་ལོ་ཏེ་སེ་ངེ་ན་མོལ་ཁན་ཚོ་སི་ཊིག་མ་ཊའིཛ་སི་ཊིག་མ་སོ་ཤལ་སི་ཊིག་མ་ཇ་སྟེ་ནང་ཡ་ཇོ་བི་ཧ་ནི་ཆམ་པེ་གིན་འགྲོ་ས་མིན་ཅིག་མ་མང་པོ་ཞིག་བཞུགས་འདུག་ཁང་པ། ཏེ་ནེ་ཀོམ་པི་ལི་ཀེ་ཤན་སོང་སྟེ་ཞག་10་སྟིང་ནང་འདུག་ག་ལེ། ངའི་ལ་མ་མང་པོ་སླེབས་འདུག་ཀེ་སི། ཞག་10་སྟིང་ན་ཏེ་ནེ་ཀོམ་པི་ལི་ཀེ་ཤན་ནི་མོ་ནི་ཡ་སི་བི་ཡར་ནི་མོ་ནི་ཡ་སོང་སྟེ་ཡོང་འདུག་ག་ལེ། ཏེ་འོན་ཏེ་ནེ་ཊ੍ರೀ་ཊི་མེནཊ་ཅོ་ཅེས་ལའང་ཚེག་པྲོབ་ལེམ་ཆ་རུག་ལེ། ཏེ་ནེ་ICU ནང་ཨེཌ་མི་ཤན་ཆ་ཅེས། ཏེ་ནེ་ཨོ་བི་ཡས་ལི་ཌེཐ་དང་ཆ་རུག་ལེ་ཁ་ཅིག། ཏེ་ནེ་ཌོག་ཊར་ལེ་དག་ས་ང་ཏང་མི་ཞིག་ག་ཟུ་མོ་ཡོང་ང་ཅིག་པོ་ཧ་ལ་ལེ། ཏེ་ནེ་ནམ་ཞིག་ཁོང་ཧོས་པི་ཊལ་ལ་ཡོང་དགོས་ཤེས་ཟེར་ནོག། ཏེ་ནེ་ང་ཏང་ཧོས་པི་ཊལ་ལ་སླེབས་ཏེ་ནང་ཀ་ཟུག་ཀ་ཟུག་རིག་ཊ੍ರೀ་ཊི་མེནཊ་རིག་མཛད་ད་ནོག། ཡང་ང་ཏང་སིམ་ཊམས་གུན་ཡོད་ད་ཅིག་པོ་ཁོང་ནམ་ཧོས་པི་ཊལ་གུན་ན་ཡོང་དགོས་ཤེས་ཟེར་ནོག། ཏེ་བོའི་སྐོར་ལ་ཀ་ཟུག་ཞིག་མོལ་ལེན་ཌོག་ཊར་ལེ། ཀ་ས་ལེ། ཏེ་ནེ་ད་རེས་ངས་ཞུ་ཁན་ཙོགས་ལ་ ཨི་བྷའི་རས་པོ་ང་ཏི་འོ་ཏེ་བོ་ཌི་ནང་ཁོ་ལེབ་བླཌ་ནང་ཁོ་ལེབ། ཏེ་ནེ་ཨི་ང་ཏི་རི་བོ་ཌི་ཌི་ཕེན་སི་མེ་ཀ་ནི་ཛམ་ཞུན་ཅིག་ཡོད་ཀྱག་ལེ་ཨིམ་ཡུ་ནི་ཊི། ཏེ་བོ་སྐྱེན་ཨི་བྷའི་རས་གུན་ཀབ་ཅོ་ཅེས་ཀོ་ཤིས་ཅོ་ནོག་ཀོན་ཊྲོལ་ཅོ་ཅེས་ཀོ་ཤིས་ཅོ་ནོག་ལེ། སྐྱོད་པ་སང་ཨི་བྷའི་རས་པོ་3་ཌེ་སི་ཀ་ང་ཏང་སིམ་ཊམས་གུན་ཡོང་ནོག་ལེ། 3 4་ཌེ་སི་ཀ། ཏེ་ནེ་མོསཊ་ཅི་ཅི་ཡོང་ནོག་ཞུ་ན་མོསཊ་ཀོ་མོན་ཕི་བར་ཙོགས་ཆ་ནོག་ལེ། ཏེ་ནེ་ཁོག་ཤེས་ཡོང་ཅེས་ཡ་བོ་ཌི་ཨེགས་ཨེན་པེན་ཁྱུག་ཅེས་ཡོང་ཅེས་ཆམ་པ་ཙོགས་ཡིན་ནོག་ལེ། བྷའི་རལ་ང་ཏི་ཏུ་ཏུ་ཨ་ཟུག་མོ་ཡོང་ཅེས། ཏེ་ཚང་མ་ཀོ་མོན་སིམ་ཊམས་ཡིན་ནོག། ཏེ་བོ་ཁེ་ན་ཅང་འཇིགས་མ་འཇིགས་ས་ཏེ་ནེ་ཁང་པ་ཁོ་རང་བཞུགས་ན་འགྲིག་ག་ནོག་ལེ། ཏེ་ནེ་ཁོང་ད་ཞུ་ཁན་ཙོགས་ལ་བི་ཊ་མིན་སི་བི་ཊ་མིན་ཌི་ཏེ་ནེ་ཛིང་ཏེ་ནེ་ཧའི་ཌྲེ་ཤན་རྒྱལ་ལ་བོར་ཅེས་ཉམ་པོ་ཁོག་ཤེས་ཡོད་ན་ཡ་ཕི་བར་ཡོད་ན་པེ་ར་སི་ཊ་མོལ་དག་ས་གོ་ཚ་སྨན་ཞུ་ནོག་ང་ཏང་ 500 མི་ལི་གྲམ། ཏེ་བོ་ཁེ་ན་ཉི་མའི་ནང་གན་ཊ་6་པ་རེ་ཡང་དོན་ན་འགྲིག་ག་ནོག་ལེ། ཡ་གན་ཊ་8་པ་རེ་དོན་ན་འགྲིག་ག་ནོག་ལེ། ཏེ་བོ་མན་པ་ཏེ་ནེ་ཨིན་ཀེས་ཕི་བར་ཨ་ཟུག་ཆ་ན་ཏེ་ནེ་ཨེན་ཊི་བའོ་ཊིག་ཀོའི་བི་ཨེན་ཊི་བའོ་ཊིག་ང་ཏང་ཡུལ་གུན་ལ་ཐོབ་ན་ཏེ་བོ་དོན་ན་འགྲིག་ག་ནོག་ལེ། ཏེ་ནེ་ཨིན་ཀེས་ཏེ་ནེ་ད་ངས་ཞུ་ཁན་ཙོགས་ལ་ཨོག་སི་ཇན་ལེ་ཝེལ་བོ་ང་ཏང་ཅེག་ཅན་བཞུགས་ཤེས་ལེ། ཨིན་ཀེས་ཨོག་སི་ཇན་ལེ་ཝེལ་བོ་ཌྲོབ་ཆ་ན་85་སང་ཡོག་ག་ཆ་ན་ཡ་ཧེར་ཅེས་ཡོང་ན་ཡ་ཁོག་ཅེས་པོ་མ་ན་མ་རྒྱལ་ན་ཡ་ཕི་བར་བོ་མ་ན་མ་བབས་ན་བུ་ཁར་བོ་ཏེ་ནེ་ཧོས་པི་ཊལ་སྐྱོད་དེ་ཏེ་ནེ་ཌོག་ཊར་ནང་བོ་ཀོན་སལ་ཅོ་ཅེས་མ་ཟུར་ནོག་ལེ། ཏེ་ནེ་ཨིན་ཀེས་ཏེ་ནེ་ཨ་ཀ་ཌོག་ཊར་སི་ཊི་སི་ཀེན་ཅོས་ཏེ་ཏེ་ནེ་ཨིན་ཀེས་ནི་མོ་ནི་ཡ་ད་རེ་ཞུ་ཁན་ཙོགས་བླཌ་ཀློཊ་ཆ་ནོག་ལེ། ཏེ་བོ་ཁེ་ན་ལངས་སེ་སོང་ཏེ་ནི་མོ་ནི་ཡ་ཆ་ན་ཏེ་ནེ་ཨེཌ་མིཊ་ཏེ་བོར་ར་ནོག་ལེ་ཧོས་པི་ཊལ། ཏེ་ནེ་དང་དེ་རིང་སྤེ་སི་ཕིག་ཐེ་ར་པི་མེད་ཞུ་ནོག་ཡ་ཀོ་བིཌ་19་ལ། ཨིན་ནའང་དག་ས་ང་ཏང་སག་སེས་ཏེ་ནོག་ལེ། ཨི་བྷའི་རས་སི་ཨ་གེན་སི་ད་ངས་ཞུ་ཁན་ཙོགས་བླཌ་ཐིན་ནིང་ཨེ་ཇེནཊ་བླཌ་པོ་ཁེ་ན་ད་ཀློཊ་སོང་སེ་ཐག་རྡོབ་ཙོགས་ཆགས་སེ་ཡོད་ཁན་བོ་ང་ཏང་ཐིན་ཅོ་ཅེས་སྨན་ཡོད་ཀྱག་ལེ་ཨིན་ཇེག་ཤན། ཏེ་བོ་ཏང་སྲ་མོ་ཅོས་ཏེ་ཏེ་བོ་ཏང་ནོག་ལེ་ཧོས་པི་ཊལ་ལ། ཡ་སི་ཊི་རོའིཌ་ཞུ་ཅིག་ད་བྷའི་རས་པོ་ང་ཏི་ཌི་ཕེན་སི་མེ་ཀ་ནི་ཛམ་ཞུ་ནོག་ཏེ་སྐ་ཕའིཊ་ཅོ་ཟ་ན་ཨིན་ཕི་ལེ་མེ་ཤན་ཟེར་ཅིག་ཀེ་མི་ཀལ་མ་མང་པོ་ཞིག་རི་ལིས་ཆ་ཀྱག། ཏེ་བོ་སབ་པྲེས་ཅོ་ཅེས་ཤིག་སི་ཊི་རོའིཌ་ཏེ་བོ་ཏང་ན་ཏེ་ནེ་བིལ་ཀུལ་ཐིག་ཆ་རུག་ལེ། ཏེ་ནེ་ཨོག་སི་ཇན་ཏང་ན་བོ་བིལ་ཀུལ་ནོར་མལ་ཀེ་ཝིད་ཊའིམ་ལེབ་དུག་ལེ། ཨོབ་བི་ཡས་1 to 2% ད་ཞུ་ཁན་ཙོགས་ལ་མོར་ཊེ་ལི་ཊི་ཆ་རུག་ཡ་ལེ། ཤོད་པ་སང་ཨེན་ཊི་བའོ་ཊིག་ང་ཏང་ཧོས་པི་ཊལ་ཏང་ནོག་ལེ། བ་ཀི་ཀ་ཏེ་ཚང་མ་མེད་ན་ཏེ་ནེ་ཁང་པ་བཞུགས་ཁོ་རང་ཊའིམ་པི་རི་ཡོཌ་ཅིག་ཇེ་སེ་ཀི་ཨིན་ཕེག་ཤན་སོང་སྟེ་5 to 7 days ན་མེག་སི་མམ་བའི་རལ་ཤེ་ཌིང་ཆ་ནོག་ལེ། ཏེ་ཀ་ནེ་ཁོ་རང་ after 10 days ཏེ་ནེ་བའི་རལ་བོ་ང་ཏི་གཟུགས་པོའི་ནང་ཁོ་འཇོམས་སིན་འཇོམས་སིན་ཆ་ནོག་ལེ། ཁོ་རང་ང་ཏི་བོ་ཌི་ཌི་ཕེན་སི་མེ་ཀ་ནི་ཛམ་བོ་ཀབ་ཅོ་ནོག་ཀོན་ཊྲོལ་ཅོ་ནོག། ཏེ་ནེ་ཀོམ་པི་ལི་ཀེ་ཤན་མ་ཆ་ཁེ་ན་ཁོ་རང་ཐིག་ཆ་ནོག། ཏེ་ཕི་འཇིགས་ཤེས་མ་ན་མེད་ཀྱག་ལེ། ནམ་ཁེ་ན་ཨིན་ཀེས་ད་ཞུ་ཁན་ཙོགས་ཧེར་ཅེས་ཡོང་ཅེས་ཡ་ཨོག་སི་ཇན་ལེ་ཝེལ་ཅེག་ཅོ་ཅེས་ཉན་ན་ཏེ་བོ་ཁེ་ན་ཟ་རུ་རི་ནོག་སམ་མ་ནོག། ཏེ་ནེ་ག་ལེ་དག་ས་ཨི་རྒྱས་སེ་ཡོད་ཨི་ནད་པོ་རྒྱས་སེ་ནང་ནོག་ཧ་ལ་ལེ་ད། ཏེ་ནེ་ང་ཏང་ནད་པ་གུན་SNM་ཧོས་པི་ཊལ་ལ་བོར་ཏེ་ནོག། ཏེ་ན་ཙོགས་ལ་མ་ཧཱ་བོ་དྷི་ཡ་བོར་ཏེ་ནོག། ད་ལ་དྭགས་ཧརཊ་ཕའུན་ཌེ་ཤན་ནང་ཡང་གོ་མ་ནེ་བོར་ཅེས་གོ་ཟུག་ཅོ་ཛད་དེ་ནོག་ཧ་ལ་ག་ལེ། ཏེ་ནེ་མི་གུན་ལ་ཀི་ལི་ཡར་ཨིན་ཕོར་མེ་ཤན་ཅིག་མ་ནེ་མི་རུག་ག་ལེ། ད་ཅབ་ཅིག་ཅིག་ག་ཡོངས་སྟངས་ན་ཅི་ཅོས་སྟངས་ཅེས་ཨིན་ཟེར་ཁན་བོ། ཏེ་ནེ་ཏེ་བོའི་ཀ་ཉེ་ཞ་གུན་ནི་ཕྱོགས་ནེ་ཀ་ཟུག་གྲ་སྒྲིག་རིག་ཡོད་ལེ། ཡ་ཨིན་ཕོར་མེ་ཤན་མི་གུན་ལ་བདེ་མོ་ཅོས་ཏེ་ཆེན་ཟེར་ར་ཙོགས་ལ། ད་ཏེ་ཙོགས་གུན་ནི་ན་ཀ་ཟུག་ཞིག་གི་ཉེ་ཞའི་གྲ་སྒྲིག་ཉེ་ཞའི་ཕྱོགས་ནེ་ཀ་ཟུག་རིག་གྲ་སྒྲིག་རིག་ཛད་ཡོད་ཧ་ལ་ལེ། ཀ་ས་ལེ། ཏེ་ནེ་དག་ས་ང་ཏང་SNM་ཧོས་པི་ཊལ་ལི་སྐོར་ལ་ཞུས་ན། ཏེ་ནེ་ངའི་དག་ས་ཕུ་ལུ་ཀི་ལི་ནིག་ཞུན་ཅིག་ཀི་ལི་ནིག་ཨ་ལག་ས་ཏེ་ཀ་ཌོག་ཊར་བཞུགས་ས་ནོག་ལེ། ཏེ་ཀ་ཁེ་ན་ནམ་ཞིག་འོ་ཏེ་ཆམ་པའི་མ་ལབ་ཇེ་སེ་ཆམ་པ་པེ་ཤན་ཅིག་ཡ་སུ་ཞིག་ག་འོ་ཏེ་ཧེར་ཅེས་ཙོགས་ཡོད་ན་ཨི་མི་ཌི་ཡེཊ་ལི་ཏེ་ཀ་ཌོག་ཊར་ཅིག་24་ཨ་ཝར་བཞུགས་ས་ཡོད་ཀྱག་ལེ། ཏེ་ཁོང་གི་ཀ་སྐྱོད་ཅེས། ཁོང་གི་སྐྱོད་དེ་ཨོག་སི་ཇན་ལེ་ཝེལ་ནུ་ཅེག་ཛད་ཅེས་ཡ་བླཌ་པྲེ་ཤར་ནུ་ཅེག་ཛད་ཅེས་དེར་ཏེ་ན་ཏེ་ནེ་འོ་ཏེ་སིམ་ཊམས་ཡོད་ན་ཏེ་ནེ་ཀོ་བིཌ་ཊེསཊ་ཅོས་པ་ལེ། ཏེ་ནེ་སུ་སས་པེག་ཊེཌ་ཡོད་ན་ཏེ་ནེ་ཁོང་ཁེ་ན་སས་པེག་ཊེཌ་ཝརཌ་ཞུན་ཅིག་ངའི་10 15 བེ་ཌེཌ་ཧོས་པི་ཊལ་ཡོད་ལེ། ཏེ་ན་ཨེཌ་མིཊ་བོར་པ་ཏེ་ནེ་པོ་ཟི་ཊིབ་ཡོང་ན་ཏེ་ནེ་ཡང་ངའི་ཧོས་པི་ཊལ་ན་ཀོ་བིཌ་ཝརཌ་ཞུན་ཅིག་ཡོད་ལེ། ཧན་ལ་མེ་ཌི་ཀལ་ཝརཌ་ཏེ་ཚང་མ་ཁེ་ན་ཀོན་ཝརཊ་ཅོས་སོ་ཀོ་བིཌ་ཝརཌ་ཨིན་ན། ཏེ་ན་ཁེ་ན་ཁོང་ཨེཌ་མིཊ་ཅོ་ནོག་ལེ། ཏེ་ནང་ནེ་ཨོག་སི་ཇན་ལེ་ཝེལ་གའོ་སི་བི་ཡར་དག་ས་སི་ཊི་སི་ཀེན་ཨི་མི་ཌི་ཡེཊ་ལི་ཅོ་ནོག་ལེ་ཡ་ཨེགས་རེ་ཅོ་ནོག་ལེ། ཅོས་ཏེ་སུ་ཀ་ལ་སི་བི་ཡར་ནི་མོ་ནི་ཡ་ཡོད་དོ་ཡ་ཏེ་འོན་ཁེ་ན་ICU་ཨེཌ་མི་ཤན་ཡོད། ICU་ན་ཨེཌ་མིཊ་ཅོ་ནོག་ལེ། ICU་ན་ང་ཏང་དག་ས་10 བེ་ཌེཌ་ཧོས་ཟུག་ནོག་ལེ་ICU། བ་ཀི་ཀོ་བིཌ་ཝརཌ་ཨིན་ན་ཨོལ་མོསཊ་དག་ས་200 བེ་ཌེཌ་ཧོས་པི་ཊལ་ངའི་ལ་ཨིན་ཏི་ཛམ་ཅོས་ཏེ་ཡོད་ལེ། ཤོད་ལེ། ཏེ་ནེ་ཏེ་ན་འོ་ཀ་ཡང་ང་ཏང་ཀོ་ཤན་ཅིག་ཅིག་ཧ་ལ་ལེ། དྲི་བ་ཅིག་ཅིག་ཏེ་རག་པ་ལེ། ང་ཏང་SNM་སྨན་ཁང་བོ་ལེ་ན་ཌིས་ཊྲིག་ཨིན་ན་ཚང་མའི་སང་སྨན་ཁང་ཆེན་མོ་བོ་ནོག་ཧ་ལ་ཀ་ལེ། ཏེ་ནེ་གོ་མ་ང་ཏང་ཏེ་བས་ན་ཀེ་པེ་སི་ཊི་བོ་ང་ཏང་ནད་པ་བོར་ཅེས་སི་ཚད་པོ་ཁེ་ཏེ་ན་150་ཡོད་པིན་ཧ་ལ། ཨིན་ཀྱང་གཞུང་ཅིག་ག་ཏེ་ཙོགས་སྤེ་ར་འགྲུལ་ད་ཡུ་ང་ཏང་300་ཤོང་ཅེས་སི་ནད་པ་300་ཤོང་ཅེས་སི་ཀ་ང་ཏང་སྐྱེ་དེན་ཟེར་ཁན་ཅིག་ཀ་ཟུག་ཞིག་ཡོད། དག་ས་ནས་ལུགས་པོ་ང་ཏང་སྐྱེ་ཏེ་ཡོད་ད་ཡ་ང་ཏང་ཀ་ཙམ་ཞིག་དག་ས་ང་ཏང་པེ་ཤེནཊ་ནད་པ་ཡོང་ཏེ་ཙམ་ཞིག་ག་ཌོག་ཊར་ནང་ང་ཏང་ནར་སེས་གུན་གབ་ཅེས་ཡོད་ད་ཀ་ཟུག་ཞིག་ཡོད། ཏེ་བའི་སྐོར་ལ་ཀ་ཟུག་ཞིག་མོལ་ལེན་ཀ་ལེ། ཀ་ས་ལེ། ཏེ་ནེ་ཨི་ ཧོ་སི་པི་ཊལ་ལི་ནང་དག་ས་ཁེ་ནང་ more than 200 bedded hospital ཀོ་བིད་ཀོན་ཝརཊ་ཅོས་ཏེ་ནོག་ལེ། ཝར་ཌ་མང་པོ་ཞིག། དག་སའང་ཏེ་ནེ་ཇེ་སེ་ཀི་མེ་ཌི་ཀལ་ཝར་ཌ་ངུ་ཧ་ལ་ཅོས་སོ་དག་ས་སར་ཇི་ཀལ་ཝར་ཌ་ཀ་ན་སར་ཇི་རི་ཡ་ཆ་ཡ་ENT ཝར་ཌ་ཨའི་ཝར་ཌ་ཏེ་ཚང་མ་ཁེ་ནང་ཀུ་ལེ་ཀུ་ལེ་ཏེ་ནེ་ཨབ་གྲེཌ་ཅོས་ཏེ་ཀོ་བིད་ཝར་ཌ་ཨིན་ན་ཁེ་ནང་ཀོ་བིད་ཌེ་ཌི་ཀེ་ཊེཌ་ཝར་ཌ་ཅོས་ཏེ་ཡོད་ལེ། ཀ་ན་ཁེ་ན་ད་མེན་བོ་UT ཨེཌ་མི་ནི་སི་ཊྲེ་ཤན་ཕྱོགས་ནེ་དག་ས་སི་ཊཱཕ་ནར་སིང་སི་ཊཱཕ་ཧི་ཀ་མི་ནོག་ལེ། ཨི་ཝན་ཌོག་ཊར་སིང་ཀ་མི་ནོག་ལེ་མང་པོ་ཞིག། ཏེ་ནེ་ནར་སིང་སི་ཊཱཕ་རི་ཀྲུཊ་ཧན་ལང་དག་ས་ཅོས་ཏེ་ནོག་ལེ། ད་རུང་ཏེ་ནེ་ཨོ་བི་ཡས་ཝིད་ཊའིམ་པེ་ཤེནཊ་མང་པོ་ཞིག་ལེབ་ཨིན་ཝར་ཌ་གུན་བ་ཌའི་ཅོ་ཅེན་བེཌ་སི་ཊེན་ཏེ་ནེ་སི་ཊཱཕ་ཨང་དགོས་ཤེས་ཟུར་ནོག་ལེ་ཡ་ལེ། བེ་ཊར་པེ་ཤེནཊ་ཀེར། ཏེ་ནེ་ང་ཏང་དག་ས་ང་ཏང་ཧོ་སི་པི་ཊལ་ལ་ཞུ་ནང་ཡང་ཀ་ལ་སྤྱད་པ་ཞིག་ཞུ་ནང་ང་ཏང་མེ་ཌི་ཀལ་ཌོག་ཊར་ཨིན་འགྲོ་སི་ཊཱཕ་ཨིན་འགྲོ་ཡང་ང་ཏང་ལ་སྤྱད་པ་མ་མང་པོ་བཞུགས་སོད་ཀྱག་ཧ་ལ་ལེ། ཉེ་ཞ་གུན་ན་ཀ་ཟུག་དཀའ་ལས་བར་དོ་རིག་མཐོང་དུག་ལེ། ད་ཨི་ཊའིམ་པེ་ནང་ཀ་བེ་ན་ཨི་པེན་ཌེ་མིག་པེ་མ་ང་ཏང་ནགས་ཆེན་མོ་ཞིག་སམ་ཏེ་ནོག་ཧ་ལ་ལེ། ཉེ་ཞ་གུན་ན་ཀ་ཟུག་དཀའ་ལས་བར་དོ་རིག་བྱུང་དུག་ལེ། ཨོ་བི་ཡས་ལི་ང་ཏེ་ནེ་ཁ་སི་ཀར་ཨི་ཀོ་བིད་ཝར་ཌ་གུན་ཡང་ཆ་ཟ་ནེ་ཏེ་ནེ་PPE ང་ཏི་པར་སོ་ནལ་པྲོ་ཊེག་ཊིབ་ཨི་ཀུའིབ་མེནཊ་ཞུ་ནོག། ཏེ་གུན་བར་བར་གོན་དགོས་ས་ནོག་ལེ། ཀམ་སེ་ཀམ་ 4-5 ཨꯋར་སི་གོན་དགོས་ས་ནོག་ལེ། ཏེ་ནེ་ 24 ཨꯋར་སི་ང་ཡ་ཀོལ་ལི་གང་དུག་དགོས་ས་ནོག་ལེ། སྐྱོད་པ་སང་ཨི་དག་ས་ཤོར་ཊེཇ་ཨོཕ་ཌོག་ཊར་སི་ཡོད་པ་སང་ཏེ་ཡང་ཁེ་ན་UT ཨེཌ་མི་ནི་སི་ཊྲེ་ཤན་ཏེ་ཡང་བདེ་འཇགས་ཁོང་མོལ་ཏེ་ནོག། ཕི་ལོག་ན་ཁེ་ན་ཨའུཊ་སོར་ཌོག་ཊར་མང་པོ་ཞིག་ང་ཏང་ཁྱོང་ཟེར་ཏེ་ཏེ་ནམ་ཁྱོང་ཏེ་འོག་ཤི་མེད་ཀྱག་ལེ། མར་ཨོ་བི་ཡས་ལི་དག་ས་ཨི་ཀེ་སེས་གུན་བ་ཌའི་ཆ་ན་ཡང་པོ་ཌོག་ཊར་སི་གང་མ་ལ་ཏེ་ནེ་མ་ཧེག་ཊིག་ཅིག་ཆ་རུག་ལེ། སྐྱོད་ལེ། ཏེ་ནེ་ང་ཏང་ཏེ་ན་རེ་བ་ཅོ་ཨིན་ཀི་མི་གུན་ནི་ཧ་ལ་ལེ་ཙམ་ཞིག་གི་ནང་རང་ནང་རང་སྐྱོབས་ཏེ་བོར་ཅེས་པོ་ང་ཏང་རེ་བ་ཅོ་ཨིན་མི་གུན་ནི་ཀ་ཏ་རུང་ཧ་ལ་ཀ་ལེ། ཏེ་ནེ་ཀ་ལེ་ང་ཏང་དག་ས་མི་ཁ་ཅིག་ག་སིམ་ཊོ་མེ་ཊིག་ནང་ཨེ་སིམ་ཊོ་མེ་ཊིག་ཧ་ལ་ལེ། སིམ་ཊོ་མེ་ཊིག་ཟེར་ན་ཀ་བོ་ལ་ཙ་པིག་རྟགས་ཤིག་ཡོད། ཨེ་སིམ་ཊོ་མེ་ཊིག་ཟེར་ན་ཀ་བོ་ལ་ཙ་པིག་ཞིག་རྟགས་མེད་ཁན་བོ་ཧ་ལ་ལེ། ཨི་ཉིས་ཀའི་ནང་ང་ཏང་ཌིཕ་རེནས་བོ་སོ་སོ་བོ་ཅི་ཡོད་དོ་ནོག་ཀ་ལེ། ཅི་ཟེར་ན་ང་ཏང་མི་མ་མང་པོ་ཞིག་དག་ས་ང་ཏང་ཨེ་སིམ་ཊོ་མེ་ཊིག་ཡོད་ཁན་ནི་ད་རུང་ཕི་ལོག་འགྲུལ་ལེ་ནང་ནོག་པ་ཏ་མ་ཆ་གི་ང་ཟུ་མོ་རག་མི་རག་ཅི་ཟེར་ན་རྟགས་མེད་ཅེས་པེ་ཅེས་སི་ཁོང་ཊེསཊ་ནང་མ་ཅོ་ནོག་ཧ་ལ་ལེ། ད་ཀ་ཟུག་ཞིག་མོལ་ལེ་ནི་བེ་ཀ་གི་ང་ཏང་ཊེསཊ་ཅོ་དགོས་ཤེས་ཟེར་ནོག་ཡ་མཱས་ལེ་ཝེལ་ང་ཏང་ཡུལ་ཡུལ་གུན་ན་ཊེསཊ་ཅོ་དགོས་ཤེས་ཟེར་ནོག་ཡ་ཝོ་ལན་ཊ་རི་མཱས་ཊེས་ཊིང་ཙོགས་ཤིག་ཆ་དགོས་ཤེས་ཟེར་ནོག། ཏེ་བེ་ཀ་ཀ་ཟུག་ཞིག་མོལ་ལེ་ཀ་ལེ། ཡ་ང་ཏང་ཏེའོ་ཞུ་རུག་པ་ལེ་ཨེ་སིམ་ཊོ་མེ་ཊིག་པོ་ཡོད་ཟ་ན་ང་ཏང་ཡ་བའི་རལ་ལོཌ་པོ་བི་ཙིག་པོ་ཙོགས་པོ་ནད་འབུ་ཙོགས་པོ་ཉུང་ངུན་ཙོགས་ཤིག་ཡོད་ཀྱག་ཡ་ཨིན་ཕེག་ཤན་ཆ་ཅེས་པོ་ཀ་ཟུག་ཞིག་ཡོད་ཀྱག་ཡ་སིམ་ཊོ་མེ་ཊིག་ནང་ཉིས་ཀ་ཀམ་པེར་ཅོས་ཏང་ན་ཏེ་བེ་ཀ་ཀ་ཟུག་ཞིག་མོལ་ལེ་ཀ་ལེ། བེ་སི་ཀ་ལི་ཨི་བའི་རས་པོ་ཁེ་ནང་ཝི་རུ་ལེནཊ་སི་ཊྲེན་པོ་ཁེ་ནང་ལེས་ཝི་རུ་ལེནཊ་ནང་མོར་ཝི་རུ་ལེནཊ་སི་ཊྲེན་ཉིས་སོང་ཀྱག་ལེ། སྐྱོད་པ་སང་ང་ཏི་ལ་དྭགས་ལ་གོ་མ་སི་ཊར་ཊིང་ཨོཕ་མར་ཆ་ནེ་ཕར་ལ་ཀེ་སེས་གུན་ཡོང་ཅེས་སི་ཊར་སོང་། ཀ་འོན་ཁེ་ཨི་རན་རི་ཊར་ནི་གུན་ནི་ནང་ནེ་སྐྱོད་ལེ། ཁོང་ཁྱོངས་ཏེ་བའི་རས་སོང་ཏེ་འོ་ནི་ན་ང་ཏང་ཏེའོ་ཐོང་ལེ་པེ་ཤེནཊ་མང་པོ་ཞིག་ཁེ་ནང་ཨེ་སིམ་ཊོ་མེ་ཊིག་མ་ཏླབ་མའིལཌ་སིམ་ཊོ་མེ་ཊིག། ཏེ་ནེ་ཨི་ཝན་ 90 ཡརས་ཡ་ 85 ཡརས་ཆ་ཁན་ནང་ཏེ་ནེ་ཐིག་ཧོ་སི་པི་ཊལ་ནང་སྐྱོད་དེ་ཌིས་ཅརཇ་སྐྱོད་ལེ། སྐྱོད་པ་སང་ཏེ་ན་མ་མང་པོ་ཞིག་ཁེ་སིམ་ཊམས་མེད་རུག་ཞུ་ཡ་ནོག་ལེ། ཨེ་སིམ་ཊོ་མེ་ཊིག་ཧ་མ་ཏླབ་ཁ་ཅིག་ཡ་ཡོང་ནོག་ལེ་བིལ་ཀུལ་སིམ་ཊམས་མེད་ཁན། ཡ་ཏེ་ན་ན་མང་ཁེ་ 80% ཙོགས་ལ་མའིལཌ་སིམ་ཊོ་མེ་ཊིག་ཡ་པྲི་སིམ་ཊོ་མེ་ཊིག་མའིལཌ་ཆམ་པ་ང་ཏང་ཙོགས་ཤིག་ཡོང་ཀྱག་ལེ། ཏེའོ་མེ་བི་ཝི་རུ་ལེནས་ཝི་རུ་ལེནས་པོ་གོ་ཤེས་ཁོ་ཌེན་ཇར་རས་ཙམ་ཞིག་ཏེའོ་ནོག་ལེ། ཏེ་ཊའིམ་གི་ཁེ་ནང་ཨི་བའི་རས་པོ་ཁེ་ནང་ཝི་རུ་ལེནས་ཡོད་ཁེ་ཀམ་ཡོད་ཀྱག་ལེ། ཏེ་ནེ་དང་ཨོག་ཊོ་བར་ཏེ་ནེ་སེབ་ཊེམ་བར་ཨོག་ཊོ་བར་གུན་ནེ་ཡོང་ཁན་ནི་བའི་རས་པོའི་ཝི་རུ་ལེནས་མེ་བི་སི་ཊྲེན་བ་ལག་ཨིན་འགྲོ། ཏེ་གི་ཇ་སྟེ་སིམ་ཊོ་མེ་ཊིག་མང་པོ་ཞིག་སྐྱོད་ལེ། ང་ཏི་མི་མང་པོ་ཞིག་ཙམ་ཞིག་གི་ཧོ་སི་པི་ཊལ་ལ་སྐྱོད་ཏེ་འོང་ལ་མང་ཁེ་ལ་ན་མུ་ནེ་ཡོང་ཁན་ཅིག། ཡ་སྐྱོད་པ་སང་ཨི་བའི་རལ་སི་ཊྲེན་བོ་ཡང་ཨེག་ཕེག་ཊར་ཨིན་ཏེ་དུག་ལེ། ང་ཏང་སིམ་ཊམས་ཙམ་ཞིག་ཡོང་། ཉིས་པ་ཁེ་ནང་དང་དིང་ཏུའང་ཞུ་ནོག་ཨི་ང་ཏི་བོ་ཌི་ཇེ་ནེ་ཊིག་མེག་ཨབ་པོ་ག་ཤོད། ཏེ་གང་སི་ཊ་ཌི་ཅོ་ནི་ནོག་ལེ། ཁ་ཅིག་དག་ས་རི་སེནཊ་ལི་སི་ཊ་ཌི་ཁ་ཅིག་ངས་ལྟས་མི་ནེ། ཏེ་ན་ཏེ་ན་ཞུ་ང་ཏི་ཇིན་བོ་ག་ཤོད། ཏེ་གང་ཁེ་ནང་ཨི་ང་ཏང་ནང་ཁོ་ཁེ་སའི་ཊོ་ཀའིན་སི་ཊོརམས་ཨིན་འོ་ཏེ་ད་རེས་ངས་ཞུ་ཁན་ཙོགས་ལ་བླཌ་ཨིན་ན་ཁེ་ནང་ཨི་བླཌ་ཀློཊ་ཆ་ནོག་ལེ། ཏེའོ་ཇ་སྟེ་ན་མུ་ནེ་ཆ་ནོག། ཏེའོ་ཁ་ཅིག་ནེ་ཅི་མི་ཆ་ཁ་ཅིག་ནེ་ཅི་ཆེན། ཅུས་པ་ང་ཏི་གཟུགས་པོའི་ཁེ་ནང་ང་ཏི་ཇེ་ནེ་ཊིག་མེག་ཨབ་ག་ཤོད། ཨིམ་ཡུ་ནི་ཊི་ང་ཏི་ཏེའོ་ག་ཤོད་བུསཊ་ཤོད། ཏེ་ནང་ཁོ་ཕའིཊས་ག་ཤོད་ཆེན་ཨིམ་ཡུ་ནི་ཊི་བའི་རས་པོ་ནེ་པོ། ཏེ་ལེ་ཝེལ་ཀ་ང་ཏི་འོ་ཏེ་བོ་ཌི་ག་ཟུག་རི་ཨེཀ་ཊ་ཅོ་ཨིན་ཏེའོ་ཨེག་སའི་ཊོ་ཀའིན་སི་ཊོརམས་ཨིན་ཞུན་ཅིག་ཆ་ནོག་ལེ། ཀ་ན་ཀོམ་པི་ལི་ཀེ་ཤན་ཆེན། ཏེའོ་ཁེ་ནང་ང་ཏི་མལ་ཊི་ཕེག་ཊོ་རི་ཡལ་ནོག་ལེ། ག་ས་ཏེའོ་སྐྱོད་པ་སང་ཝི་རུ་ལེནས་ཨོ་བི་ཡས་ཨིན་ནོག་ལེ། གའོ་ཁེ་སིམ་ཊོ་མེ་ཊིག་ཡ་ཆ་ཅེས་པ་ཡ། ཏེ་ནེ་མི་གུན་ཏེ་ནེ་ཨེ་སིམ་ཊོ་མེ་ཊིག་ཡོད་ནང་ཏེ་ནེ་སྤེ་ར་ཤེད་ན་བཏང་ན་ཡ་ཏེ་གང་བའི་རལ་ཤེད་ཆ་ནོག་ལེ། ཁོང་ཨེ་ས་ཅ་ཀ་རུ་སྐྱོད་ནང་མར་ཀེཊ་ལ་སྐྱོད་ནང་ཏེ་ཨེ་སིམ་ཊོ་མེ་ཊིག་གུན་དེམ་ཞིག་སྦྱར་ཅེས་ཅན་སི་ཀམ་ཨིན་ནོག་ལེ། གལ་ཏེ་ཁོང་ཀློ་སི་ཀོན་ཊེག་ཡང་དག་ས་ཞུ་ཁན་ཙོགས་ལ་6 མི་ཊར་ཌིས་ཊེནས་ཡང་ཀ་ན་ཤེད་ན་སྤེ་ར་བཏང་ཏེ་ནེ་ཨོ་བི་ཡས་ལི་ཁོང་ཀ་ན་ཏེ་བའི་རས་པོ་ཤེད་ཆ་ཀྱག་ལེ། བའི་རས་པོ་ང་ཏི་བོ་ཌི་ནང་ཁེ་ནང་ཏེ་ད་ཞུ་ཁན་ཙོགས་ལ་ACE2 རི་སེབ་ཊར་ཡོད་ཁན་སེལ་ཙམ་ཞིག་ཡོད། ཏེ་བོ་ཨིན་ཕེཀ་ཅོན་ཅོན་ཅིག་ཆེ་ཏེ་ཨམ་ཞིག་ཁེ་ན་བའི་རས་པོ་ཁེ་ན་མང་པོ་ཞིག་མི་ལི་ཡན་སི་བ་ཤེཌ་ཆ་ཀྱག་ལེ། ཏེ་བའི་རས་པོ་ཏེ་ནེ་ཨོ་བི་ཡས་ལི་ང་ཏི་ཤེད་ནང་སྤེ་ར་ཏང་ན་པོ་སྤི་ཊམ་ང་ཏི་བལ་གམ་ཉམ་པོ་ཡོང་ཡ་ཐུ་མག་ཉམ་པོ་ཡོང་། ཏེ་ཊའིམ་ཀ་ཇར་ཆེ་ཅན་སི་ནོག་ལེ། མ་གི་ཨོ་བི་ཡས་ལི་བ་ཀི་ཡང་སིམ་ཊོ་མེ་ཊིག་ཡོད་ཁན་གུན་ཁོག་ཁན་གུན་ཏ་ཨོ་བི་ཡས་ལི་ཏེ་ཀ་ཇར་ཆེ་ཅན་སི་ནོག། ཏེ་ནེ་ག་ལེ་དག་ས་ང་ཏང་ད་མི་མ་མང་པོ་ཞིག་ག་ཏེ་ཙོགས་རེ་བ་ཡོད་དེ་ནོག་ཧ་ལ་ལེ། ད་བེག་སིན་ལེབ་དུག་ཟེར་ཁན་བོ། ད་བེག་སིན་བོ་ནམ་ཞིག་ལེབ་ཅེས་ཟེར་ནོག། བེག་སིན་ལེབ་སྟེ་སྟིང་ནེ་ཀ་ཟུག་ཞིག་ག་ཏང་ཅེས་ཟེར་ནོག། ནམ་ཞིག་ཚུགས་པའི་ང་ཏང་བེག་སིན་ཏང་ཟེར་ན་བེག་སིན་བོ་ཀ་ཟུག་ཞིག་སོང་དེ་ནོག་ལེ། ཅི་ཟེར་ན་ང་ཏང་ནིའུས་གུན་ནང་ན་སུལ་གུན་ནང་ཏེ་ཙོགས་ཞིག་ཡོང་དུག་ཧ་ལ་ལེ། ང་ཏང་ཨི་བེག་སིན་ཏང་སྟེ་སྟིང་ནེ་ཁོང་ང་ཏང་ཨོར་གནས་གུན་ཌེ་མེཇ་སོང་ཟེར་ཁན་ཀེས་ཆ་ཁན་ཏེ་ཙོགས་སྐབས་ཤིག་གང་གཟིགས་དུག། ཏེ་ནེ་ཀ་ཟུག་ཞིག་ག་ང་ཏང་བེག་སིན་བོ་ལེབ་སྟེ་ནང་ཀ་ཟུག་ཞིག་ག་ཏང་ཅེས་ཟེར་ནོག་ཡ་ཏེ་བོ་ཀ་ཟུག་ཞིག་ག་ཆ་ཅེས་ཟེར་ནོག། ཏེ་བོའི་སྐོར་ལ་ཙིག་ཞིག་མོལ་ན་ག་ལེ། ཀ་ས་ལེ། ཏེ་ནེ་ཨི་བེག་སིན་བོ་ཏེ་ནེ་ང་ཏང་བེ་སི་ཀ་ལི་ཨི་བེག་སིན་བོ་ང་ཏང་ཨི་བའི་རས་པི་ཀ་ན་ཨི་ནད་ཡམས་པི་ཀ་ན་འགོག་ཐབས་སི་མེན་ཨ་ཟུག་པོ་ཁེ་ན་ང་ཏང་བེག་སིན་100་བེག་སིན་ཆ་ན་ཏེ་ནེ་ང་ཏང་མེད་ཁན་ཆ་ནོག་ཞུ་ནོག། བེ་སི་ཀ་ལི་ཨི་བེག་སིན་བོ་ཁེ་ན་ཨི་བའི་རས་སི་ཀ་ན་ཀ་ཟུག་ཅོ་ནོག་ཞུ་ན་ཨི་བའི་རས་སི་ཁ་ཐོག་ཏེ་ནེ་སི་པའིཀ་པྲོ་ཊིན་ཞུ་ནོག་ཡ་སི་པའིཀས་ལའིཀ་གི་ལའི་ཀོ་པྲོ་ཊིན་ཞུ་ནོག། ཏེ་ནེ་ཨེན་ཊི་ཇེན་འོ་ཏེ་བའི་རལ་ཨེན་ཊི་ཇེན་བོ་ཁེ་ན་པྲོ་སེས་ཅོ་ནོག། ཇེ་སེ་ང་ཏང་གཟིགས་སེ་ནོག་ཨི་ཀོ་རོ་ན་བའི་རས་སི་ལྟག་པའི་ཚེར་མང་ཚོ་ལ་མང་པོ་ཞིག་ཡོད་ནོག། ཏེ་འོན་ཁེ་ན་ཨེག་ཅུ་ལི་ཨེན་ཊི་ཇེན་ཨིན་ནོག་ཡ་ལེ། གི་ལའི་ཀོ་པྲོ་ཊིན་སི་པའིཀ་པྲོ་ཊིན། ཏེ་ནེ་ཏེ་སའེན་ཊིསྚ་གུན་ནི་འོ་ཏེ་ཨེན་ཊི་ཇེན་གུན་ནི་ནན་ཏེ་ཏེ་བོ་བེག་སིན་ཅོ་ནོག། ཡ་ཏེ་ནང་ཁོ་ཇེ་ནེ་ཊིག་མེ་ཊི་རི་ཡལས་ཁོ་འོ་ཏེ་བའི་རས་སི་ནང་ཁོ་མེ་སེན་ཇར་RNA ཟེར་ཅིག་ཡོང་ནོག་ལེ། ཏེ་བོ་ཁེ་ན་ཨེགས་ཊ੍རེཀ་ཅོས་ཕིངས་ཏེ་འོ་ཏེ་ཇེ་ནེ་ཊི་ཀ་ལི་ཨིན་ཇི་ནི་ཡར་ཅོས་ཏེ་ཏེ་བའི་རས་གུན་ཁེ་ན་ཨེས་བེག་སིན་ཡུས་ཅོ་ནོག་ལེ། སྐྱོད་པ་སང་ཨི་བེག་སིན་བོ་གོ་མ་ཀ་ཟུག་ཅོ་ནོག་ཞུ་ན་ཨི་first of all pre-clinical trials ཞུ་ཅིག། ཨི་བེག་སིན་འོ་ཏེ་ཨེགས་ཊ੍རེཀ་ཅོ་ཁན་གུན་འོ་ཏེ་སི་པའིཀ་པྲོ་ཊིནས་གུན་ཁྱོངས་ཏེ་ནང་སེམས་ཅན་ནི་ཀ་ཏང་ནོག་ཡ་ལེ། མའིས་གུན་དག་ས་ས་བི་ལིག་ཙོགས་གུན་ཡ་ཕྲོག་ཡ་ཅོ་བི་ཡ། ཏེ་ན་ཁེ་ན་འོ་ཏེ་བའི་རས་པོ་ཁེ་ན་ཨིམ་མུ་ནི་ཊི་ཌེ་ཝེ་ལོབ་ཅོ་རོ་མི་ནུག་ཏེ་ལྟ་ནོག་ཡ་ལེ། མ་ལབ་ཁོའི་ཨ་གེན་སི་སི་ཊོབ་སྐྱེ་རོ་མི་ནུག་ལྟ་ནོག་ཅིག། ཉིས་པ་ཁེ་ན་ཁོའི་ཨ་གེན་སི་ཨི་བའི་རས་འོ་ཏེ་ཨེན་ཊི་ཇེན་བོ་ཁེ་ན་ནོག་སན་ཙམ་ཞིག་ཏང་དུག། སེཕ་ཊི་པྲོ་ཕའིལ་སའིཌ་ཨི་ཕེཀ་ཅི་ཆ་རུག་ཏེ་བོ་ལྟ་ནོག་ཡ་ལེ། ཨིན་ཀེས་འོ་ཏེ་བའི་རས་སི་ན་སེམས་ཅན་ནི་ནང་ཁོ་འོ་ཏེ་ཨིམ་མུ་ནི་ཊི་ཌེ་ཝེ་ལོབ་ཆ་ན་ཡ་ཏེ་ནེ་ཁོའི་ནང་ཁོ་སའིཌ་ཨི་ཕེཀ་དེམ་ཞིག་མེད་ན། ཏེ་ནེ་ཏེ་བོ་ཏེ་ན་ཨེན་ཊི་ཇེན་བོ་ཏེ་ནེ་ང་ཏང་ཧིའུ་མན་ཊ་རའིལས་ཡ་ཀི་ལི་ནི་ཀལ་ཊ་རའིལས་ཡོད་ནོག། ཏེ་ནང་ཁོ་ཁྱོང་ནོག་ཡ་ལེ། ཏེ་ནེ་ཏེ་ནང་ཁོ་ཁྱོང་ན་པོ་ཕེས་1 ཀི་ལི་ནི་ཀལ་ཊ་རའིལས་ཡོད་ནོག། ཀ་ན་ཁེ་ན་མི་90 to 100 ཙོགས་ཤིག་མི་ཞིག་བོ་ལན་ཊི་ཡརས་གང་ 18 to 54 years ཙོགས་ཤིག་ཏེ་ཞིག་ནེ་ན་ནོག་ལེ། ཏེ་འོང་ལ་འོ་ཏེ་ཨེན་ཊི་ཇེན་ཀ་འོ་ཏེ་བའི་རས་ཨེན་ཊི་ཇེན་བོ་ཨིན་ཇེཀ་ཅོ་ནོག་ཡ་ལེ། སྐྱོད་པ་སང་ཁོ་ཡང་ནང་ཁོ་ལྟ་ནོག་ལེ། ཨིམ་མུ་ནི་ཊི་བུསྚ་ཆ་རོ་མི་འོ་ཏེ་སི་ཊོབ་སྤོ་སྐྱེ་རོ་མི་འོ་ཏེ་བའི་རས་ཨ་གེན་སི། སྐྱོད་པ་སང་སེཕ་ཊི་པྲོ་ཕའིལ་ཁོའི་ཙམ་ཞིག་སེཕ་ལུས་དོ་མི་ཏེ་སའིཌ་ཨི་ཕེཀ་ཆ་མི་ཏེ་ལྟ་ནོག་ཡ་ལེ། ཏེ་ལྟ་སྟེ་སྟིང་ནེ་ཏེ་ནེ་ཕེས་2 ན་ཁྱོང་ནོག་ལེ། ཕེས་2 ཀི་ལི་ནི་ཀལ་ཊ་རའིལས། ཏེ་ན་ཁེ་ན་མི་མང་རིག་ནེ་ནོག། ད་100 སང་ཡུ་200 ཡ་300,000 ཙོགས་ཤིག་ནེ་ན་ནོག་ལེ། ཏེ་འོང་ལེ་ཏེ་ན་ཨིན་ཇེག་ཤན་བོ་ཏང་ནོག། ཏེ་ནེ་ཡང་ཁོང་ན་ལྟ་ནོག་མི་མང་པོ་ན་སའིཌ་ཨི་ཕེཀ་ཆ་མི་རོ། ཏེ་བོ་ཅི་ཞུ་ན་ང་ཏང་ཇེ་ནེ་ཊི་ཀ་ལི་ཌི་ཕ་རེནྚ་ཡོང་ནོག་མི་གང་མ། ཏེ་ན་ཡང་ཆ་མི་རོ། ཏེ་བོ་ལྟ་སྟེ་ཏེ་ནེ་ཝི་དིན་ཨ་པི་རི་ཡཌ་ཁོའི་ན་ཁེ་ན་ཅང་སིམ་ཊམས་སའིཌ་ཨི་ཕེཀ་མེད་ཡ་ཨིམ་མུ་ནི་ཊི་རྒྱལ་ལ་ལུས་ས་ན་ཏེ་ནེ་ཁེ་ཏེ་བེག་སིན་བོ་ཁེ་ན་ཕེས་ 3 ཀི་ལི་ནི་ཀལ་ཊ་རའིལ་ཡང་ཁྱོང་ནོག་ཡ་ལེ། ཕེས་ 3 ཀི་ལི་ནི་ཀལ་ཊ་རའིལ་ནང་ང་ཏེ་ནེ་གུ་རུབ་ཨོཕ་ཡང་ཞིག་ཁྱོང་ཨིན་ཌི་བི་ཇུ་ཨལས་ཁྱོང་ནོག་ལེ། ཏེ་འོང་ལ་ཁེ་ན་བེག་སིན་བོ་ཏང་ནོག་དག་ས་ཡ་ཟུག་པོ། ཨེན་ཊི་ཇེན་བོ། ཏེ་ནེ་ཡང་གུ་རུབ་ཨོཕ་པི་པལ་ཀའོ་ལ་ཁེ་ན་ཅང་མ་ཏང་བོ་རོ་ཨིན་ན་ཟུག་ཨིན་ཇེག་ཤན་པི་ལ་སི་བོ་ཞུ་ནོག། བིལ་ཀུལ་སེ་ལའིན་ཡ་ཆུ་ཙོགས་སི་ཨིན་ཇེག་ཤན་ཅིག་ཏང་སེ་བོར་ཅེས་ལེ། ཏེ་ནེ་ཨཕ་ཊར་ཨེ་ཊའིམ་པི་རི་ཡཌ་ད་ཁོང་ངི་ཙམ་ཅིག་ཡོད། ཏེ་ནེ་འོ་ཏེ་གུ་རུབ་ཨོཕ་ཉིས་ཀ་མི་གུན་ལ་ཁེ་ན་ཏེ་ནེ་ཨི་ཀོ་རོ་ན་བའི་རས་ཨ་ཟུག་པོ་ཨིན་ཕེཀ་ཆ་ཅོ་ནོག། ཕུད་ཏང་ནོག་ལེ། ང་ཏི་བའི་རས་ཁོ་རང་བོ་ཕུད་ཏང་ནོག་ལེ། ཏེ་ནེ་ཨི་བེག་སིན་ཏང་ཁན་ལ་ཙམ་ཞིག་ཨི་ཕེཀ་ཆ་རུག་ཏེ་མ་ཏང་ཁན་ལ་ཙམ་ཞིག་ཨི་ཕེཀ་ཆ་རུག་ཤོད་ལེ། ཏེ་ཨ་འོ་ནི་ཙམ་ཞིག་ཨིམ་མུ་ནི་ཊི་ཨི་བེག་སིན་བོ་ཙམ་ཞིག་ཨི་ཕེཀ་དུག། ཨི་བེག་སིན་བོ་ཨིམ་མུ་ནོ་ཇེ་ནི་སི་ཊི་ཞུ་ནོག་ལེ། ཏེ་ནེ་ཨི་ན་ཙམ་ཞིག་མི་ན་པར་སེན་ཊེཇ་ན་ཨིམ་མུ་ནི་ཊི་ཌེ་ཝེ་ལོབ་ཆ་རུག་ཨ་ན་ཁེ་ན་ཙམ་ཞིག་ཨིན་ཕེག་ཤན་ཆ་རུག་ཏེ་བོ་ལྟ་ནོག་ལེ། ཏེ་སྐྱེ་རེ་ཤོ་ཕིང་ན་ཏེ་བོ་ཁེ་ན་ཏེ་ནེ་ immunogenicity of the vaccine ཞུ་ནོག་ལེ། ཏེ་ནེ་ཙམ་ཞིག་ཁོའི་ཨིམ་མུ་ནི་ཊི་ཁེ་ན་བ་རའི་ཆ་རུག། ད་དག་ས་ཁེ་ན་ཨི་བེག་སིན་བོ་ཨི་ན་ཟུག་ཁྱོང་ངེ་ན་མོག་ལེ། US Food and Drug Administration ཞུ་ནོག་ལེ། FDA, US FDA. ཁོང་ཨེ་པུ་རུ་ཝལ་མེད་ན་ཏེ་ནེ་ཨི་བེག་སིན་བོ་ཁེ་མར་ཀེཊ་ཨིན་ཁྱོང་ངེ་ན་མོག་ལེ། སྐྱོད་པ་སང་ ཨི་བེག་སིན་བོ་ཁེ་ན་ཏེ་བེག་སིན་ཨེ་ཕི་ཀེ་སི་མོར་དེན་ 50% ཙོགས་ཤིག་མེད་ན་ཏེ་ནེ་ནེ་ན་མ་ལེ། ཁོའི་ཁེ་ན་ཨིམུ་ནི་ཊི་ཁོའི་ཁེ་ན་བོ་ཌི་ན་ཁེ་ན་ 50% ཙོགས་ཤིག་བུ་སི་ཊ་ཅོ་ཉན་ན་ཏེ་ནེ་ཏེ་བེག་སིན་བོ་མར་ཀེཊ་ན་ཁོང་ཨེ་པྲུ་ཝལ་ཏང་ནོག་ལེ། དག་ས་ཏེ་ན་ཞུས་ཏེ་ནོག་ཨི་ WHO, World Health Organization, plus ཨི་དག་ས་ཨི་ FDA, US FDA, United States Food and Drug Administration, ཏེ་བོ་ཁེ་ན་མེན་ཨོ་ཐོ་རི་ཊི་ཡོད་ནོག་ལེ་ཁོང་། ཏེ་ཁྱོངས་ཏེ་ཏེ་ནེ་མར་ཀེཊ་ལ་ཆ་ནོག་སྐྱོད་ད་ལེ། ད་དག་ས་ཁེ་ན་ཨི་ཨའི་ཌི་ཡ་ལི་ཨི་བེག་སིན་ཇོ་བི་ཧེ་དེ་རིང་ཨི་ཀོ་བིཌ་བེག་སིན་མན་པང་། ཏེ་ནེ་སང་ལ་ཨིན་ཕུ་ལུ་ཨེན་ཛ་བེག་སིན་ཏེ་བོ་ལ་ཁེ་ན་ཊའིམ་པི་རི་ཡོཌ་མང་པོ་ཞིག་དགོས་ནོག་ལ་ཅོ་ལ། ལོ་གཉིས་གསུམ་རེ་དགོས་ནོག། ད་ཨི་ང་ཏང་ཨི་ཀོ་བིཌ་ཀོ་རོ་ན་བེག་སིན་བོ་ཁེ་ན་ within a span, matlab, short span of time ཨིན་ན་འུག་ཅོ་སེ་ག་ལེ། ཝན་ད་རུང་ཟླ་ཁ་ཅིག་མིན་མ་ཆ་ནོག། སྐྱོད་པ་ཨི་ཁོང་ཏེ་ཀླེམ་ཅོས་ནོག་ཀམ་པ་ནི་ཏེ་ཕར་མ་སུ་ཊི་ཀལ་ཀམ་པ་ནི་ཏེ་ཚང་མས། དག་ས་ཕའི་ཛར་ཀམ་པ་ནི་ནོག་ཡ་མོ་ཌར་ན་ཀམ་པ་ནི་ནོག་ཏེ་འོ་ཁེ་ན་ phase 3 clinical trials ཨིན་ན་ཡོད་ཅོས་སོ་ལཱསྚ་ཌེ་ངས་ཞུ་ཁན་ཏོ། ཏེ་ནེ་ཁོང་ངི་དག་ས་བེག་སིན་མང་པོ་ཞིག་པྲོ་ཌིའུས་ཅོས་སེ་ཏེ་ FDA ཨེ་པྲུ་ཝལ་བོ་ཐོབ་པ་ནང་པོ་ཏེ་ནེ་ཁོང་མར་ཀེཊ་ནེ་སབ་ལའི་ཅོ་ཅེས་ནོག་ཡ་ལེ། སྐྱོད་པ་སང་ཨིན་ན་བེག་སིན་བོ་བ་ཀི་ཡང་ང་ཏི་ཨིན་ཌི་ཡ་སི་རམ་ཨིན་སི་ཊི་ཊུཊ་ཨོཕ་ཨིན་ཌི་ཡ་ཏེ་ཡ་ཀེ་རི་ལ་ཨེས་ཊྲི་ཛེ་ནེ་ཀ་ཏེ་འོ་ནེ་ཁོང་ཅོ་ནེ་ཏེ་འོ་ཁེ་ན་ phase 2 ཡ་ 3 clinical trials ཨིན་ན་ཁོང་ཡོད་ཀྱག་ལེ། ག་ས། ཏེ་ང་ཏང་ལེ་ནམ་ཚུགས་པའི་ལེབ་ཅེས་སི་རེ་བ་ཙོགས་ཤིག་ཅོ་ཨིན་ག་ལེ། ཅི་ཟེར་ན་ཨི་བོའི་སྐོར་ལ་གནས་ཚུལ་ཨོལ་རེ་ཌི་ང་ཏང་བིང་ཧ་ལ་ཀི་ང་ཏང་ཨི་ཙམ་ཞིག་ག་ཟུག་ག་ཟུག་ག་ཏང་ཅེས་ཨིན་ཅི་ཆ་ཅེས་ཨིན་ཟེར་ཁན་བོའི་གནས་ཚུལ་ཡོང་སེ་འདུག། ཏེ་ནམ་ཚུགས་པའི་ང་ཏང་རེ་བ་ཅོ་ཨིན་ཀི་ང་ཏང་ལེ་ལེབ་ཏེ་ཚང་མ་བེག་སི་ནེཊ་ཅོ་ཨིན་ཟེར་ཁན་བོ་ག་ཙམ་ཞིག་ཚུགས་པའི་ཚར་ཅེས་སི་རེ་བ་ཙོགས་ཤིག་ཅོ་ཉན་ཅེས་ཨིན་ནོག་ལེ་དག་ས། ག་ས་ལེ་ཏེ་ནེ་དག་ས་ང་ཏང་ UT ཨེཌ་མི་ནིས་ཊྲེ་ཤན་ནི་ཏེ་བོ་མོལ་ཏེ་ནོག། ཨི་ Feb 2021, March 2021 ཚུགས་པ་ཨི་བེག་སིན་ང་ཏང་ཁྱོང་ཁོང་མོལ་ཏེ་ནོག། སྐྱོད་ལེ། ཁྱོང་ན་ཏེ་ནེ་མི་གང་མ་ལ་ངས་སམ་ཐོབ་ཅེས་མ་ནོག་ལེ་ཨི་བེག་སིན་བོ་at a time mass time period ཏེ་ཊའིམ་པི་རི་ཡོཌ་པི་ན་ཡུ་ཁེ་ན་ཁོང་ཁ་སི་ཀར་ཨི་ཧེལཐ་ཀེར་ཝར་ཀར་ཧོས་པི་ཊལ་ལ་མཛད་ཁན་གུན་ལ་ཁེ་ན་གོ་མ་ཏང་ཞུས་ཏེ་ནོག། སྐྱོད་ལེ། ཏེ་ནེ་མི་གུན་ནི་ཀ་མི་གུན་ལ་ཏེ་བོ་ཞུ་ཨིན་ཨི་བེག་སིན་བོ་ག་དག་ས་རེ་བ་ཆེན་མོ་བོར་དགོས་ཤེས་མ་ནོག་ལེ། At a time ང་ཏང་ཐོ་རེ་རང་མར་ཆི་ན་ཁྱོང་ཚང་མ་ལ་བེག་སིན་ཏང་ཟེར་ན་པོ་སི་བལ་མ་ནོག་ལེ། ཡ་ཧོ་སག་ཏ་ཟླ་གཉིས་གསུམ་ཅིག་ནང་ཁོ་ཏེ་ནེ་བེག་སིན་བོ་ལེབ་ཨིན། ཏེ་ནེ་ད་ལྟོ་ཡང་ནོག་ལེ་ཨི་བེག་སིན་བོ་ཁེ་ན་དག་ས་ང་ཏང་ཞུ་ཁན་ཚོ་ལ་ short span of time ཡང་ཅོས་སོག་ལེ། བ་ཀི་ཡང་བེག་སིན་བོ་ལ་ 2 to 3 years གོ་ར་ནོག། ཏེ་ན་ཅི་སའིཌ་ཨིཕེཀྚ་ཚོ་ཨི་བེག་སིན་བོ་ལ་ད་རུང་ཏེ་ནེ་ short span of time ཨིན་ན་ཅོས་པ་སང་ཨི་ཀི་ད་རུང་སའིཌ་ཨིཕེཀྚ་ཨེགས་ཊེན་སིབ་ལི་སི་ཊ་ཌི་མ་ཆ་ནོག་ཡ་ལེ། ཏེ་པ་སང་ཏེ་བོ་ང་ཏང་མེན་བེསྚ་ང་ཏང་ཁེ་ན་ཨི་འགོག་ཐབས་ཅོ་ཅེས་སི་ཨ་ཟུག་པོ་ཁེ་ན་པི་རི་ཝེན་ཊིབ་མེ་ཇརས་པོ་ང་ཏང་ངས་སམ་ར་བེསྚ་ད་རུང་མེན་ཊོབ་པོ་ཁེ་ན་ང་ཏང་པི་རི་ཝེན་ཊིབ་མེ་ཇརས་ཀ་ཟུག་ང་ཏང་ཨ་ཟུག་ཅོ་ཨིན་འགག་ཉན་ཏེ་བོ་ཁེ་ན་ང་ཏང་ལག་ལེན་ཅོ་དགོས་ཤེས་མ་ཁག་ཆེན་ནོག་སམ་ར། ག་ལེ་ཏེ་ནེ་མི་གུན་ནི་ནང་ཧ་ལ་ལེ་དག་ས་ལམ་པོ་ཅིག་མི་ཅིག་ག་ཀོ་བིཌ་ཡོངས་ཏེ་སྟིང་ནེ་ཡང་ཡོང་བ་མ་ནོག་ཟེར་ཁན་ནི་སྤེ་ར་ཞིག་འགྲུལ་འདུག་ཧ་ལ་ལེ། ཀ་ཟུག་ཞིག་ཨིན་ནོག་ཏེ་ཙོགས་ཤིག་ཨིན་ནོག་ག་ལེ། ཀི་ཅིག་ཅིག་ག་ཡོངས་ཏེ་སྟིང་ནེ་མ་ནེ་ཡང་ཟླ་བན་ཅིག་སྟིང་ནེ་མ་ནེ་ཡོང་བ་མ་ནོག་ཟེར་ཁན་ནི་སྤེ་ར་རིགས་ཙོགས་རིགས་འགྲུལ་འདུག་ཧ་ལ་ལེ། དྲང་པོ་ནོག་ཀ་ཟུག་ཞིག་ཨིན་ནོག་ག་ལེ། བིལ་ཀུལ་ཨིན་ནོག་ལེ། ཨིན་ན་ཇེ་སེ་ང་རང་ཨིག་སི་ཊ་ཌི་ཅོས་པིན་ལེ་ཧོས་པི་ཊལ་ཧེལཐ་ཀེར་ཝར་ཀརས་གུན་ནི་ཀ། ཏེ་ན་ད་ཞུ་ཁན་ཙོགས་ལ་ཨེ་སིམ་ཊོ་མེ་ཊིག་ཡོད་ཁན་གུན། སིམ་ཊམས་མེད་ཁན་གུན་ཏེ་བོ་ལ་ཁེ་ན་ཨེན་ཊི་བོ་ཌི་ལེ་ཝེལ་ང་ཏི་འོ་ཏེ་བོ་ཌི་ན་ཨིམུ་ནི་ཊི་ཌེ་ཝེ་ལོབ་ཆ་ནོག་ལེ། ཏེ་བོ་བིལ་ཀུལ་ཡོང་བ་མི་རུག་ལེ། ངའི་ལ་དག་ས་ 10 ཀེ་སེས་ཡོད་པིན་ལེ། པོ་ཟི་ཊིབ་ཡོད་ཁན། ཏེ་ནང་ནེ་ཁེ་ན་གསུམ་ཅིག་བིལ་ཀུལ་ཨེན་ཊི་བོ་ཌི་ལེ་ཝེལ་མི་རུག་ལེ། སྐྱོད་པ་སང་ཁོང་ཁེ་ན་ཨོ་བི་ཡས་ལི་ཁོང་རི་ཨིན་ཕེག་ཤན་ཆ་ཅེས་ཅན་སི་ཨིན་ནོག་ལེ། ཨིན་ཕིའུ་ཅར་ཏེ་ནེ་ང་ཡ་ཀེ་སེས་ཁ་ཅིག་ཐོན་ཅེས་ཀའོ་ལ་ཁེ་ན་ཧན་ལ་ཐིག་སོང་སྟེ། ཏེ་ནེ་ཡང་རི་ཨིན་ཕེག་ཤན། རི་ཨིན་ཕེག་ཤན་ཞུ་ན་ཡ་རི་ཀ་རེནས་ཞུ་ན་ཊའིམ་པི་རི་ཡོཌ་ཉུང་ངུན་ཅིག་ན་ནེ་གེ་ཊིབ་སོང་སྟེ་ཡང་ཊའིམ་པི་རི་ཡོཌ་ཨའི་ཌི་ཡ་ལི་ཁེ་ན་ 90 days ལུས་སི་སྟིང་ནེ་ཡང་ཨིན་ཕེག་ཤན་ཆ་ན་ཏེ་ལ་རི་ཨིན་ཕེག་ཤན་ཞུ་ནོག་ལེ། 90 days ཧན་ལ་ཆ་ན་ཏེ་ནེ་ 20 days ནང་ཁོ་ཆ་ན་ཡ་ 30 ཏེ་ལ་རི་ཀ་རེནས་ཞུ་ནོག། ཝའི་རལ་བོ་ཧོ་སག་ཏ་བོ་ཌི་ནང་ཁོ་ཌོར་མེནཊ་ལུས་ཏེ་ཏེ་ཁེ་ན་ཡང་རི་ཀ་རེནས་སོང་ཏེ་ཡང་ཅན་སི་ཨིན་ནོག་ལེ། ཏེ་ང་ཡ་དག་སང་སི་ཊ་ཌི་ཅོ་ཡོད་ལེ། ཏེ་ནེ་ག་ལེ་ཚང་མའི་སང་སྟིང་མཇུག་པའི་ཀ་ངས་ཏེ་མོལ་ལེན་ཚང་མ་རང་ངེ་རང་ཨེ་མི་མང་ལ་ཀ་ཟུག་ཞིག་མེ་སེཇ་ཞིག་སལ་ལེན་ཅི་སལ་ལེན་ཏེ་ཞིག་ཞུ་ན་ག་ལེ། བེསྚ་པོ་ཏེ་ན་ནོག་ལེ། ང་མི་མང་ལ་ཏེ་ན་ཞུ་ཨིན། ཨི་བེག་སིན་ཨི་ནད་ཡམས་པའི་ཀ་ནེ་འགོག་ཐབས་སི་མེན་ང་ཏང་པི་རི་ཝེན་ཊིབ་མེ་ཇར་ཞུ་ནོག་ཀ། ཏེ་བོ་ཁེ་ན་ངས་སམ་ཡ་ཁག་ཅན་ཨིན་ནོག། བེག་སིན་ཨོ་བི་ཡས་ལི་བེག་སིན་ལེབ་ན་མ་རྒྱལ་ལ་ནོག། བེག་སིན་ལེབ་ཅེས་ལ་དུང་ཊའིམ་འགོར་ཅེས་ནོག་ལེ། ཏེ་ཚུགས་པ་ཧོ་སག་ཏ་ཨི་བའི་རས་པོ་བེག་སིན་ལེབ་ལེབ་ཚུགས་པ་ཀོ་མུ་ནི་ཊི་ཊྲན་སི་མི་ཤན་དག་ས་སོང་སེ་ནོག་ལེ། ཅེན་ཨོཕ་ཊྲན་སི་མི་ཤན་ངས་ཞུ་ཁན་ཙོགས་ཏེ་བྲེག་ཅོ་ཉན་ན་ཐིག་མ་ནོག། ཐིག་ཨིན་ནོག། བྲེག་ཅོ་མ་ཨིན་ན་ཏེ་ནེ་ཡུ་ཅིག་དང་ཅིག་ག་ཕེ་ལའི་ཆེན་ཆ་ནོག་ཡ་ལེ། ཏེ་ཊའིམ་ཅིག་ལེབ་ནོག་ཀ་ཁེ་ན་ཨི་བའི་རས་པོ་ཀོ་མུ་ནི་ཊི་ན་སི་པྲེཌ་སོང་སེ་ཕེ་ལའི་ཆེན་ཆེན་ཆ་ན་ 70% ཙོགས་པོ་ལ་ཆ་ན། སཔོ་ཟ་ང་ཏི་ལ་དྭགས་ལེ་ཀར་གིལ་ཉིས་ཀ་ 3 lakh population ཅིག་ནོག་ལེ། ཏེ་ནང་ན་2་ལེག་ཙོགས་པོ་ལ་འོ་ཏེ་ཨིན་ཕེག་ཤན་པོ་ཆེན་ཆ་ན་ང་ཏང་དག་ས་ཀོ་མུ་ནི་ཊི་ལེ་ཝེལ་ཀ། ཏེ་ནེ་ཨོ་ཊོ་མེ་ཊི་ཀ་ལི་བོ་ཌི་ནང་ཁེ་ན་ང་ཏི་ཨིམ་མུ་ནི་ཊི་ཌེ་ཝེ་ལོབ་ཆེད་ཀྱག་ལེ། ཏེ་ནེ་70%་ཙོགས་པོ་ལ་2་ལེག་ཙོགས་པོ་ལ་ཨིན་ཕེག་ཤན་ཆ་ན་ཏེ་ལ་ཧརཌ་ཨིམ་མུ་ནི་ཊི་ཞུ་ནོག་ལེ། ཧརཌ་ཨིམ་མུ་ནི་ཊི་ཞུ་ན་ཏེ་ནེ་ཅེན་ཨོཕ་ཊྲན་སི་མི་ཤན་པོ་འོ་ཏེ་70་ཆ་ཆ་བ་ཀི་30%་ཙོགས་པོ་ལ་བིལ་ཀུལ་ཨིན་ཕེག་ཤན་ཆ་མེད་ཀྱག་ལེ། འོ་ལེ་ཏེ་ལ་ཁེ་ན་ཅི་ཡ་ཞུ་ན་ཨི་ཅེན་ཨོཕ་ཊྲན་སི་མི་ཤན་པོ་འོ་ཏེ་70%་ཙོགས་པོའི་ནང་ཨེབ་ཛོརབ་སོང་པ་སང་བ་ཀི་30%་ཙོགས་པོའི་ནང་ཁེ་ན་ཏེ་ནེ་ཨིམ་མུ་ནི་ཊི་ཌེ་ཝེ་ལོབ་ཨིན་ཕེག་ཤན་ཆ་མེད་ཀྱག་ལེ། ཏེ་ལ་ཁེ་ན་ཧརཌ་ཨིམ་མུ་ནི་ཊི་ཞུ་ནོག། ཏེ་ཁེ་ན་ང་ཏི་ཀན་ཊྲི་མང་པོའི་ཊྲའི་མཛད་ཀྱག་ཏེ་ལ། མར་ཁོང་སག་སེས་མ་སོང་ཀྱག་ལེ། ཁོང་ཨོ་པན་ལི་ཕུད་བཏང་ཀྱག་མི་གང་མ་ཨིན་ཕེག་ཤན་ཆ་ཅུག་སེ། མོར་ཊ་ལི་ཊི་མ་མང་པོ་སོང་ཀྱག་ལེ། ཏེ་བྱས་ཏེ་ང་ཏི་2་ལེག་ཙོགས་ཤིག་པོ་པུ་ལེ་ཤན་པོ་ཨིན་ཕེག་ཤན་ཆ་ན་ཨོ་བི་ཡས་ལི་1་ཊུ་2%་མོར་ཊ་ལི་ཊི་ཆ་ན་ཏེ་ནེ་1000 2000་ཙོགས་ཤིག་ཌེཐ་ཆ་ཅེས་ཟེར་ནོག་ལེ། ཏེ་བོ་མ་མང་པོ་ཞིག་ཚོར་ཆོག། དག་ས་ང་ཏང་100་ཅིག་ཌེཐ་ཆ་ན་མི་ངུན་ནི་ན་མ་ཧི་ལིང་ཞིག་ནོག། ཧི་ལིང་པོ་ཨེས་སಚ್་ཀན་ཊྲི་གང་འཇིག་རྟེན་ཀ་ས་ཨ་ཟུག་ལྟ་ན་ཏེ་བོ་མོར་ཊ་ལི་ཊི་ཙོགས་ཤིག་ནོག་ལེ། དག་ས་ང་ཏི་ལ་9000 10,000་ཏེ་ན་1་ཊུ་2%་ཙོགས་པོ་100་ཙོགས་ཤིག་མོར་ཊ་ལི་ཊི་ཙོགས་ཤིག་ནོག་ལེ། སང་ཧརཌ་ཨིམ་མུ་ནི་ཊི་ཀ་ང་ཏང་ཏེའང་ང་ཏང་ཨོབ་ཤན་མེད་ནོག་ལེ། ཏེ་ནེ་ཝེག་སིན་པོ་ང་ཏང་དག་ས་ཧོབ་ཕུ་ལི་ཡོང་ན་བེསཊ་ནོག། མ་ཡོང་ན་ཏེ་ཀ་ང་ཏང་ཏེ་རག་ལས་སི་དུག་གོ་ཤེས་མ་ནོག། སུམ་པ་ཁེ་ན་ང་ཏི་ཀ་ཏ་ཨིན་ཌི་བི་ཇུ་ཝལ་ང་ཏི་ང་ཏང་རེས་པོན་སི་བིལ་ཊི་གོ་ཤེས་ཏེ་ཀ་ཏེ་བོ་ངའི་བསམ་ཡ་མ་ཁག་ཅན་ནོག་ལེ། ཅི་ཞུ་ན་ཏེ་ན་ནམ་བར་1་པོ་ཁེ་ན་ང་ཏང་མཱསཀ་ཨི་ཁ་རས་སལ་ཅེས། ཁ་རས་སལ་ན་པོ་ཅི་ཞུ་ནོག། སི་ཊ་ཌི་ཁ་ཅིག་ཡང་ཏེ་བོ་གཟིགས་ཀྱག། ང་ཏང་ནང་མེད་ལ་ཏེ་ནེ་ང་ཏི་ལག་པ་ནང་མེད་ལ་ཁེ་ཀ་600་ཊུ་1000་ཊའིམས་མ་ལབ་གན་ཊ་གཅིག་གི་ནང་ཁོ་ཁེ་ན་ལན་600་ཙོགས་རིག་ང་ཏི་ཁེ་ཀ་ལེབ་ཞུ་ནོག་ལེ་ང་ན་ཀུང་ཀ། སྐྱོད་པ་སང་ང་ཏང་ནང་མེད་ལ་ལག་པ་ལེབ་འདུག་ན་ཏེ་ནེ་ཨོ་བི་ཡས་ཨི་ཀ་བའི་རས་པོ་ང་ཏི་ལག་པའི་ཀ་སྦྱར་ཏེ་ཡོད་ན་ཏེ་ནེ་ཁེ་ཀ་ལེབ་ཅེས་མ་ཕུལ་ཅན་སི་ནོག་ལེ། ཏེ་ཕི་ངའི་བསམ་རག་མི་མང་ལ་ཏེ་བོ་ཞུན་ཨི་བའི་རས་སི་ཨ་ཟུག་པའི་ཀ་པི་རི་ཝེན་ཊ་ཅེས་པའི་མཱསཀ་སྣམ་ཅེས་མ་ཟེར་ནོག། ཨི་ཝན་ཨིན་ཌོར་བཞུགས་ན་ང་ཏང་ཁང་པའི་ནང་ཁོ་བཞུགས་ན་མཱསཀ་པོ་སལ་ཏེ་བཞུགས་ན་ཅང་པྲོབ་ལེམ་ངའི་བསམ་ཡ་ཆ་ཅེས་མ་ནོག་ལེ། ཏེ་ནེ་ཨོ་བི་ཡས་ལི་ང་ཏང་ཨི་དགུན་ནི་ནམ་ཟེར་ན་ཁེ་ན་ང་ཏང་ལག་པ་འོན་བར་བར་ཁྲུན་འདུག་ཅེས་པྲོབ་ལེམ་ཆ་ཅེས་ནོག་ལེ། ཏེ་ནེ་ཉན་ན་ཏེ་ནེ་སེ་ནི་ཊའི་ཛར་རིག་བོར་ཅེས། ཏེ་ནེ་ལག་པ་འོན་བར་བར་སེ་ནི་ཊའི་ཛ་ཅོ་ཅེས། ཏེ་ནེ་མཱསཀ་པོ་ཕུད་ད་སང་ལ་ཏེ་ནེ་ལག་པ་འོན་ཡང་སེ་ནི་ཊའི་ཛ་ཅོ་ཅེས་ལག་པ་འོན་ཁྲུ་ཅེས་ལེ། ཏེ་ནེ་ཡང་དོན་ཏང་དོན་ན་ཅི་དོན་ན་ཡང་དོན་ཏེ་ནང་ཡང་མཱསཀ་འོན་ཡང་སྣམས་ཏེ་ཏེ་ནེ་ཡང་སེ་ནི་ཊའི་ཛ་ཅོས་པ་ལེ། ཏེ་ནེ་ངའི་ཏེ་ཡང་མཐོང་ལེ་མི་མང་པོ་ཞིག་གླབས་གོན་ཅེས་སེ་ཨ་ཟུག་ཞིག་འདུག་ལེ། གླབས་གོན་ཅེས་པོ་ཅང་སོ་ལུ་ཤན་ཅིག་ངའི་ཚོར་བ་མི་རག་ལེ། ཏེ་ནེ་ང་ཏང་དག་ས་གཟིགས་ཏེ་ནོག་མར་ཀེཊ་ལ་ཧ་ཏི་གི་ཆ་ན་གླབས་གོན་ཏེ་ཡོང་ནོག་ལེ། ཏེ་གླབས་གོན་ན་ངའི་བསམ་རག་ཏེ་བའི་རས་པོ་ཨིན་ཕེག་ཊ་མ་ཌེན་ཇར་རས་ནོག་ལེ། གླབས་པོ་ཁེ་ན་ཁོ་བསམ་རག་ཁོ་རང་ཁོ་རང་པྲོ་ཊེཀ་ཨིན་བསམ་རག་ལེ། མར་ཁོའི་ཁེ་ན་ཨི་བའི་རས་པོ་ཁོ་ཁྲུ་བ་མ་ནོག་ལེ། ཁོའི་མང་པོ་ཅེས་ཁོ་རང་ཁོ་རང་གླབས་སྣམས་ཏེ་ཟུག་པ་དང་བ་ཀུན་ལ་ཁེ་ན་ཊྲན་སི་མིཊ་ཅོ་ནོག་ལེ། ཏེ་ནེ་ད་རེས་ངའི་ཞུ་ཁན་ཙོགས་ལ་ཨི་བའི་རས་པོ་ང་ཏང་སྐིན་ནི་ཁེ་ན་ཆ་མ་ནོག། ང་ཏང་ལག་པ་བའི་རས་ལ་ཐུག་བའི་རས་པོ་ལག་པ་ཐུག་ན་ཆ་མ་ཅེས་ཞུ་ན་ད་རེས་ཞུ་ཁན་ཙོགས་ལ་ཨི་ཀི་ཨེན་ཇི་ཡོ་ཊེན་སིན་ཀོན་ཝར་ཊིང་ཨེན་ཛའིམ་ཊུ་རི་སེབ་ཊརས་ཧུག་ཅིག་ཙོགས་རེ་ཡོད་ཀྱག་ལེ། ཀའོ་ཁེ་ན་ང་ཏི་ནེ་ཟོ་ཕེ་རིན་ཇལ་ནག་ཁུང་ན་མི་ན་མེད་ཀྱག། ཡ་ལང་སི་ན་མི་ན་མེད་ཀྱག་ང་ཏི་ཡ་ཧར་ཊི་ན་མི་ན་མེད་ཀྱག། ཏེ་བོ་ཞེས་པ་ཏེ་ཀ་མ་ནེ་ཨི་བའི་རས་པོ་ཨ་ཊེག་ཅོ་ཉན་མ་ག་ལེ། ཏེ་ཕི་ངའི་བསམ་ན་གླབས་སྣམ་ཅེས་པོ་ཅང་ཨུག་ཤི་མ་ནོག། ཨོ་བི་ཡས་ལི་ཧོས་པི་ཊལ་ལ་ང་ཡ་ཧོས་པི་ཊལ་སི་ཊཱཕ་ཡ་ཌོག་ཊར་ཨིན་འགྲོ་ནརས་ཨིན་འགྲོ་ཏེ་བོ་ནི་གླབས་ཏེ་ཕི་གོན་ཏེ་བོ་ལ་ཏ་ཀི་ཨི་བའི་རས་པོ་ཨི་ཀ་ན་ཡང་ཌི་ཟིས་ཏེ་ཡང་ཇན་མ་ཨ་ཟུག་མི་ཆ། སཔོ་ཟ་ང་སྦྱར་ན་ཏེ་ཁེ་ན་བར་བར་ཨུག་ཅོ་ཅེས་པོ་པོ་སི་བལ་མ་ནོག། ཏེ་ཕི་སྣམས་ས་ནོག་ཡ་ལེ། བ་ཀི་ཡང་ཨིན་ཕེག་ཤན་མང་པོ་ཞིག་པེ་ཤེནཊ་ལ་ཊྲན་སི་མིཊ་མི་ཆ་ཅེས་པེ་ཏེ་ཕི་ན་གླབས་གོན་སྣམས་ས་ནོག་ཡ་ལེ། ཏེ་ན་ཇུན་ལེ། ཏེ་ནེ་དེ་རིང་ཉེ་རང་ཨི་ཀ་སྐྱོད་དེ་ཨི་ཟུག་གསལ་པོ་ཅོས་ཏེ་མོལ་ཅེས་པོ་ལ་ཐུགས་རྗེ་ཆེ་ཞུ་ཨིན་ཌོག་ཊར་ལེ། ཨི་ཀ་སྐྱོད་ཅེས་པོ་ལ་ལེ། ཏེ་ནེ་ཡང་གོ་མ་ནེ་ཚེར་ཅིག་ཏེ་ནེ་ང་ཏང་དེ་རིང་ངི་ཨེ་པི་སོཌ་གཉིས་པ་བོ་ཀོ་རོ་ན་བའི་རས་ཀ་བོ་ང་ཏང་ཀོ་རོ་ན་བའི་རས་སི་ཀ་ཅོས་ཏེ་ཏེ་བོ་ཁེ་ཏེ་ནང་ཇ་ཁང་ཀོ་ཕི་ཧའུ་སི་ཕྱོགས་ནེ་སི་པོན་སར་ཅོ་མཛད་དེ་ཏེ་ནེ་ང་ཞེ་ཊིམ་མི་ཕྱོགས་ནེ་ཁོང་ཚང་མ་ལ་ཐུགས་རྗེ་ཆེ་ཞུ་ཨིན་ལེ། ཏེ་ནེ་ཌོག་ཊར་ལེ་ང་ཏང་ཏེ་ན་རེ་བ་ཅོ་ཨིན་མི་གུན་ནི་ཀ་ན་ཀི་ང་ཏང་ཁ་རས་སལ་ཏེ་བཞུགས་ཤེས། ལག་པ་གུན་བར་བར་ཁྲུན་འདུག་ཅེས། ཏེ་ནེ་ང་ཏང་དག་ས་ལོག་ཌའུན་ཅིག་ཙོགས་ཤིག་སོང་ཏེ་ནོག། ཏེ་བོ་ང་ཏང་ཏེ་ནང་ཉམ་པོ་ང་ཏང་ཧ་ལ་ལེ་ཚང་མས་རང་རང་རེ་སི་པོན་སི་བི་ལི་ཊི་བོ་ཁུར་ཏེ་ཏེ་བོ་རང་རང་ནང་ནང་བཞུགས་སེ་ཧ་ལ་ལེ། བིལ་ཀུལ། ཏེ་ནེ་ང་ཞེ་ཚང་མའི་ཕྱོགས་ནེ་ང་ཏང་དག་ས་ཁམས་བདེ་ལས་ཁུངས་ནང་ཙམ་ཞིག་ལས་ཅོ་ཁན་ནི་མི་ཡོད་འགྲོ། ཡང་ང་ཏང་པུ་ལིས་ཌི་པཱརޓ་མེནཊ་ནང་ཙམ་ཞིག་ལས་ཅོ་འགྲོ། ཡང་ང་ཏང་ཨོ་ཕི་སར་མ་མང་པོའི་ནང་མི་མ་མང་པོ་མཚན་ཉི་མ་ང་ཏང་ཕྱག་ལས་མཛད་དེ་ནོག་ཧ་ལ་ལེ། ཏེ་བོ་ཚང་མ་ལ་ང་ཞེ་ཚང་མའི་ཕྱོགས་ནེ་ཐུགས་རྗེ་ཆེ་ཞུ་ཨིན། ཏེ་ནེ་ཉེ་རང་ཀ་སྐྱོད་ཅེས་པོ་ལ་ཇུ་ལེ། ཇུ་ལེ། ཇུ་ལེ། མི་མང་ལྷན་རྒྱས་སྐྱོད་ད་ད་དང་ཇ་ཁང་ཀ་བོ་སཱ་སྐན་ཀམ་པི་ལེགས་མེན་བ་ཟར་ཨེག་སིས་བེང་གི་མདུན་ལ་ཡོད། ཇུ་ལེ།